ຈິງກໍຄື ເຫດການທີ່ມັນເກີດຂຶ້ນໃນຫ້ວງທີ່ຜ່ານມາ ຈົນທຳໃຫ້ກອງທັບລາວສູນເສຍທະຫານໄປເປັນຈຳນວນມາກເນ່ຍ ມັນເກີດຈາກການທີ່ວ່າ ມັນເປັນການຂັດແຍ້ງເລື່ອງຂອງຜົນປະໂຫຍດທາງດ້ານຂອງຢາເສບຕິດຄັບ. ຊຶ່ງໃນເລື່ອງຂອງຢາເສບຕິດເນ່ຍ ໃນແຂວງບໍ່ແກ້ວເນ່ຍ ເປັນແຂວງໃນປະເທດລາວແຂວງໜຶ່ງນະຄັບ ທີ່ມີທຸລະກິດສີເທົາສີດຳນີ້ເປັນຈຳນວນມາກ ລວມໄປເຖິງເລື່ອງຂອງຢາເສບຕິດນີ້ນະຄັບ. ຊຶ່ງເລື່ອງຂອງຢາເສບຕິດໃນຕອນນີ້ນະຄັບ ກຸ່ມຄົນທີ່ເຂົ້າມາມີບົດບາດ ເຂົ້າມາບໍລິຫານຈັດການເລື່ອງຂອງຢາເສບຕິດ ກໍຄືກຸ່ມຂອງກອງທັບລາວ ຊຶ່ງຢູ່ໃນພື້ນທີ່ຂອງແຂວງບໍ່ແກ້ວ. ຜູ້ບັນຊາການຂອງກອງທັບລາວທີ່ຢູ່ໃນແຂວງບໍ່ແກ້ວນະຄັບ ເປັນຄົນທີ່ຮ່ວມມືກັນກັບທາງກຸ່ມຂອງວ້າແດງ ຮ່ວມມືກັບທາງກຸ່ມຂອງວ້າແດງໃນການທີ່ຈະນຳຢາເສບຕິດຈາກທາງຝັ່ງຂອງພະມ້ານະຄັບ ທີ່ເປັນກຸ່ມຂອງວ້າແດງຜະລິດ ແລ້ວກໍນຳລຳລຽງມາທີ່ເມືອງຕົ້ນເຜິ້ງ ໂດຍມີກຸ່ມຂອງກອງທັບລາວເປັນຜູ້ດູແລ. ເມື່ອນຳມາເຖິງເມືອງຕົ້ນເຜິ້ງແລ້ວເນ່ຍ ທາງກຸ່ມຂອງກອງທັບລາວເນ່ຍ ກໍໄດ້ມີການລຳລຽງຈາກເມືອງຕົ້ນເຜິ້ງ ແຂວງບໍ່ແກ້ວນີ້ຄັບ ພີ່ໆນ້ອງໆຄັບ ລຳລຽງມາຕາມເສັ້ນທາງ 13 ເໜືອ 13 ໃຕ້ ລົງໄປທາງລາວໃຕ້ ແລ້ວກໍໄດ້ສົ່ງຂ້າມໂຂງມາຈຳໜ່າຍໃນປະເທດໄທ. ນີ້ຄືສິ່ງທີ່ທາງຝັ່ງຂອງທະຫານລາວກັບທາງຝັ່ງຂອງວ້າແດງເນ່ຍ ມັນຮ່ວມມືກັນ. ແຕ່ທັງນີ້ທັງນັ້ນແຫຼະຄັບ ມູນເຫດທີ່ມັນເປັນສົງຄາມກັນເກີດຂຶ້ນມາໃນຄັ້ງນີ້ກໍຄື ການທີ່ທາງຝັ່ງຂອງລາວເນ່ຍ ເມື່ອໄປຮັບຢາເສບຕິດມາຈາກທາງຝັ່ງຂອງວ້າແດງແລ້ວເນ່ຍ ກໍປາກົດວ່າຕົວກອງທັບລາວເນ່ຍ ໄດ້ນຳຢາເສບຕິດໄປຂາຍ. ພໍໄປຂາຍເນ່ຍ ເມັດເງິນເປັນຈຳນວນມາກມາຍມະຫາສານທີ່ໄດ້ຮັບມາຈາກການຂາຍຢາເສບຕິດເນ່ຍ ທາງຝັ່ງຂອງກອງທັບລາວນະຄັບ ກໍໄມ່ໄດ້ເອົາເງິນທີ່ໄປຂາຍໄດ້ເນ່ຍ ແບ່ງໄປໃຫ້ກັບທາງຝັ່ງຂອງວ້າແດງ. ມັນເປັນບັນຫາຄາລາຄາຊັງກັນມາເປັນໄລຍະເວລາຍາວນານແລ້ວຄັບ ຕັ້ງແຕ່ຕອນທີ່ທະຫານຂອງວ້າແດງໄດ້ຖອນກຳລັງອອກຈາກແຂວງບໍ່ແກ້ວ ໃນບໍລິເວນພື້ນທີ່ບ່ອນຄິງໂຣມັນນີ້ແຫຼະຄັບ. ເພາະໃນອະດີດເນ່ຍ ທະຫານຂອງວ້າແດງເປັນຈຳນວນເຖິງ 5,000 ຄົນເນ່ຍ ໄດ້ເຂົ້າມາຄຸ້ມຄອງ ຫຼືວ່າໄດ້ເຂົ້າມາອາລັກຂາບ່ອນຄິງໂຣມັນ. ຊຶ່ງເມື່ອເຂົາເຂົ້າມາອາລັກຂາບ່ອນຄິງໂຣມັນແລ້ວເນ່ຍ ເຂົາກໍເຂົ້າມາຈັບມືກັບທາງຝັ່ງຂອງກອງທັບລາວ ໃນການທີ່ຈະມາຮ່ວມມືກັນຂາຍຢາເສບຕິດ. ຊຶ່ງເລື່ອງນີ້ນະຄັບ ເປັນເລື່ອງລາວທີ່ຄົນທົ່ວໂລກເຂົາຮູ້ແລ້ວຄັບ. ພວກໜ່ວຍປະຕິບັດການກ່ຽວກັບຢາເສບຕິດເຂົາຮູ້ກັນທົ່ວໂລກແລ້ວຄັບ. ແລະເມື່ອເປັນຢ່າງນີ້ແຫຼະຄັບ ພີ່ໆນ້ອງໆຄັບ ເມື່ອທາງຝັ່ງຂອງກອງທັບລາວເນ່ຍ ໄດ້ໄປຈັບມືຮ່ວມກັບທາງຝັ່ງຂອງວ້າແດງໃນການຄ້າຂາຍຢາເສບຕິດ ໂດຍເອົາແຂວງບໍ່ເປັນທີ່ເກັບຢາເສບຕິດ ເພື່ອທີ່ຈະລຳລຽງມາຂາຍຍັງປະເທດໄທເນ່ຍ ເງິນຕົວເອງທີ່ໄດ້ມາຈາກການຂາຍຢາເສບຕິດ ໄມ່ຍອມທີ່ຈະແບ່ງໄປໃຫ້ກັບທາງຝັ່ງຂອງທະຫານຂອງວ້າແດງ. ທາງຝັ່ງຂອງວ້າແດງເນ່ຍ ຕັ້ງແຕ່ເຂົາຖອນກຳລັງອອກໄປນະຄັບ ຈາກແຂວງບໍ່ແກ້ວເນ່ຍ ເຂົາໄມ່ໄດ້ຮັບເງິນເລີຍ ໄມ່ໄດ້ຮັບເງິນຈາກກອງກຳລັງຂອງທະຫານລາວທີ່ປະຈຳຢູ່ໃນແຂວງບໍ່ແກ້ວ. ວ້າແດງເນ່ຍ ເຂົາກໍໄດ້ສົ່ງຢາມາໃຫ້ກັບທາງຝັ່ງຂອງທະຫານລາວທີ່ຢູ່ໃນແຂວງບໍ່ແກ້ວ. ທະຫານລາວທີ່ຢູ່ແຂວງບໍ່ແກ້ວກໍອົມເງິນຂອງເຂົາໝົດຄັບ. ຊຶ່ງຈາກຂໍ້ມູນຂ່າວສານທີ່ຜົມໄດ້ຮັບຊາບຂໍ້ມູນຂ່າວສານມາກໍຄື ເມັດເງິນ ຫຼືວ່າຈຳນວນເງິນທີ່ທາງຝັ່ງຂອງກອງທັບລາວໄດ້ຈາກການຂາຍຢາເສບຕິດຈາກທາງຝັ່ງຂອງວ້າແດງເນ່ຍ ມີເປັນຈຳນວນມາກມາຍ 300 ກວ່າລ້ານບາດນະຄັບ ພີ່ໆນ້ອງໆຄັບ. ຊຶ່ງເປັນເມັດເງິນເປັນຈຳນວນມາກມາຍມະຫາສານ ທີ່ທາງຝັ່ງວ້າແດງຈະຕ້ອງໄດ້ ແຕ່ທາງຝັ່ງຂອງກອງທັບລາວໄມ່ໃຫ້. ແລ້ວເມື່ອເປັນຢ່າງນີ້ແຫຼະຄັບ ພີ່ໆ ທາງຝັ່ງຂອງວ້າແດງເຂົາກໍໄດ້ມີການທວງຖາມມາໂດຍຕະຫຼອດ ທວງຖາມມາໂດຍຕະຫຼອດ ແຕ່ທາງຝັ່ງຂອງທະຫານລາວໄມ່ຍອມໃຫ້ຄັບ ອິດອອດ ອິດອອດ ຜັດວັນປະກັນພຸ່ງໄປແຫຼະຄັບ. ແລ້ວເມື່ອເປັນຢ່າງນີ້ນະຄັບ ກອງທັບຂອງວ້າແດງເນ່ຍກໍເລີຍອົດລົນທົນໄມ່ໄຫວ. ເມື່ອອົດລົນທົນໄມ່ໄຫວເນ່ຍຄັບ ພີ່ໆນ້ອງໆຄັບ ເຂົາກໍເລີຍໄດ້ສົ່ງທະຫານຂອງວ້າແດງເນ່ຍ ມາປິດລ້ອມນະຄັບ ປິດລ້ອມເລີຍຄັບ ປິດລ້ອມດອຍຜາມົນເນ່ຍ. ຊຶ່ງດອຍຜາມົນເນ່ຍ ໃນອະດີດເນ່ຍ ທະຫານວ້າແດງກັບທະຫານລາວກໍຢູ່ດ້ວຍກັນຄັບ ໄປທຳໂຮງງານຢາເສບຕິດ ໄປ ໂອ້ໂຫ ໄປທຳເລື່ອງລາວກ່ຽວກັບຢາເສບຕິດບົນດອຍຜາມົນນັ້ນແຫຼະຄັບ. ເມື່ອຂັດແຍ້ງກັນໃນດ້ານຂອງການທີ່ວ່າທາງຝັ່ງຂອງທະຫານລາວໄມ່ຍອມຈ່າຍເງິນ ທາງຝັ່ງຂອງທະຫານວ້າແດງກໍເລີຍຕ້ອງສົ່ງກຳລັງທະຫານມາປິດລ້ອມດອຍຜາມົນ ເພື່ອທີ່ຈະເປັນເຄື່ອງຕໍ່ລອງໃນການທີ່ຈະຍື່ນຂໍ້ສະເໜີໃນການທີ່ຈະໄປເຈລະຈາກັນກັບທາງຝັ່ງຂອງທະຫານຂອງລາວ ເພື່ອທີ່ຈະໃຫ້ທາງຝັ່ງຂອງທະຫານຂອງລາວຄືນເງິນຢາເສບຕິດຈຳນວນເຖິງ 300 ກວ່າລ້ານບາດນີ້ໃຫ້ກັບທາງຝັ່ງຂອງວ້າແດງ. ທາງຝັ່ງຂອງລາວກໍໄມ່ໃຫ້ຄັບ ກໍອິດອອດ ອິດອອດ ຜັດວັນປະກັນພຸ່ງນະຄັບ ໄມ່ໃຫ້. ທາງຝັ່ງຂອງວ້າແດງກໍເລີຍປິດລ້ອມເລີຍຄັບ ໄມ່ໃຫ້ມີການສົ່ງເຂົ້າສົ່ງນ້ຳຂຶ້ນໄປໃຫ້ກັບທາງຝັ່ງຂອງທະຫານຂອງລາວທີ່ປະຈຳຢູ່ບົນດອຍຜາມົນ ຊຶ່ງມີຢູ່ດ້ວຍກັນຢູ່ສີ່ຖານ. ນີ້ຄືເລື່ອງລາວມັນເກີດຂຶ້ນນະຄັບ ຊຶ່ງເຫດການການປິດລ້ອມນີ້ ມັນໄມ່ໃຊ່ວ່າເພິ່ງເກີດນະຄັບ ມັນເກີດມາເປັນອາທິດແລ້ວຄັບ. ມັນເກີດມາເປັນອາທິດແລ້ວ ແຕ່ຂ່າວທາງຝັ່ງຂອງປະເທດລາວປິດງຽບເລີຍຄັບ ງຽບກຣິບ. ຊຶ່ງມັນກໍມີການເຈລະຈາກັນມາໂດຍຕະຫຼອດເປັນອາທິດ ຊຶ່ງທາງຝັ່ງຂອງວາແດງກໍຕ້ອງການທີ່ຢາກຈະໄດ້ເງິນແຫຼະຄັບ ເມື່ອເຈລະຈາຍັງໄງໄມ່ໄດ້ ກໍເລີຍຕ້ອງສົ່ງກຳລັງມາປິດລ້ອມດອຍຜາໝົນ ເປັນອາທິດຄັບພີ່ໆນ້ອງໆຄັບ ຈົນທຳໃຫ້ທະຫານທີ່ຢູ່ບົນດອຍຜາໝົນ ຊຶ່ງເປັນທະຫານຂອງລາວນະ ອົດຂ້າວອົດນ້ຳຄັບ ໄມ່ມີຂ້າວໄມ່ມີນ້ຳຈະກິນຄັບ ເປັນອາທິດເລີຍນະຄັບ ໄມ່ໃຊ່ວ່າມັນເພິ່ງເກີດນະຄັບ ແຕ່ເມື່ອຂໍຍັງໄງແລ້ວກໍຂໍໄມ່ໄດ້ເນຍ ທາງຝັ່ງຂອງທະຫານວາແດງກໍເລີຍຕ້ອງໃຊ້ມາດຕະການເດັດຂາດໃນການທີ່ຈະໂຈມຕີທະຫານຂອງລາວທີ່ຢູ່ບົນດອຍຜາໝົນ ຈົນທຳໃຫ້ທະຫານຂອງລາວແຕກກະຈັດກະຈາຍ ແຕກກະເຈິງເລີຍນະຄັບ ສູນເສຍ ແລະ ໄດ້ຮັບບາດເຈັບເປັນຈຳນວນມາກມາຍ. ຊຶ່ງຕອນນີ້ນະຄັບ ທາງຝັ່ງຂອງທາງການລາວເນຍ ເຂົາກໍໄດ້ອອກມາອອກຂ່າວນະຄັບ ເຫດການການປະທະກັນໃນທາງຝັ່ງຂອງກອງທັບລາວເນຍ ຄວບຄຸມໄວ້ຮຽບຮ້ອຍແລ້ວນະຄັບ ທັງໆທີ່ຄວາມເປັນຈິງມັນໄມ່ໃຊ່ຢ່າງນັ້ນ. ທຸກວັນນີ້ ແລະ ກໍຕອນນີ້ດ້ວຍນະຄັບ ທາງຝັ່ງຂອງທະຫານລາວຍັງໄມ່ສາມາດທີ່ຈະເຄື່ອນກຳລັງເຂົ້າໄປໃນພື້ນທີ່ຂອງດອຍຜາໝົນໄດ້. ທະຫານທີ່ຢູ່ບົນດອຍຜາໝົນທີ່ໄດ້ຮັບການບາດເຈັບລົ້ມຕາຍເນຍ ຕ້ອງສ່ຽງນະຄັບ ສ່ຽງກັນຫາມກັນລົງມານະຄັບ ຫາມກັນລົງມາເລັດລອດຫຼົບໜີມາຕາມເສັ້ນທາງທີ່ພວກວານະ ໄມ່ສາມາດທີ່ຈະໄປຊຸ່ມໂຈມຕີໄດ້ຕາມແນວທາງທີ່ລົງມານະຄັບ. ພວກທະຫານຂອງລາວກໍເລີຍລັດເລາະລົງມາຕາມຫຸບເຂົານະຄັບ ເພາະວ່າທະຫານຂອງລາວທີ່ຈະຂຶ້ນໄປຊ່ວຍ ມັນໄມ່ສາມາດທີ່ຈະຂຶ້ນໄປຊ່ວຍໄດ້ ເພາະໂດນທະຫານຂອງວາແດງເນຍຊຸ່ມໂຈມຕີຕະຫຼອດແນວ. ລົງມາໄມ່ໄດ້ອີກເປັນຈຳນວນມາກ. ອະດີດທະຫານພຣານບອກອີກວ່າ ລາວພະຍາຍາມທີ່ຈະປົກປິດສິ່ງໄມ່ດີຂອງຕົວເອງກ່ຽວກັບຢາເສບຕິດ, ກໍເລີຍສ້າງເລື່ອງສ້າງລາວຂຶ້ນມາວ່າເຫດການເກີດຈາກກອງກຳລັງຂອງມົ້ງ ຮ່ວມມືກັບກອງກຳລັງນອກປະເທດ ທີ່ຜ່ານສູນຝຶກນາຍພົນວັງເປົາໃນພື້ນທີ່ຈັງຫວັດຊຽງລາຍຂອງໄທ. ທັງນີ້ກໍສະເໝືອນໂຍນຄວາມຜິດມາໃຫ້ປະເທດໄທ, ພ້ອມກັບມີການทิ้ງท้ายค่ะ ให้แชร์เรื่องนี้ออกไปเยอะๆ ให้คนไทยแล้วก็คนลาวได้รับรู้ความจริงที่เกิดขึ้น และย้ำว่านี่เป็นข้อมูลลับชั้นลึกที่ได้มีการนำเอามาเปิดเผย และยืนยันว่าเรื่องนี้ประเทศไทยไม่มีส่วนเกี่ยวข้องแน่นอน เป็นสิ่งที่ไม่ดีของทหารลาวได้มีการทำเอาไว้เอง โดยก่อนหน้านี้ค่ะ อดีตหัวหน้าชุดกองร้อยทหารพรานที่ 4508 ยังมีการให้ข้อมูลเพิ่มเติมอีกว่า จากการข่าวแขวงบ่อแก้วประเทศลาว ถือว่าเป็นพิกัดค่ะที่มีการผลิตแล้วก็ค้ายาเสพติดเป็นจำนวนมาก และแขวงบ่อแก้วยังมีบ่อนคาสิโนคิงโรมัน ดำเนินธุรกิจสีดำสีเทาอยู่ในแขวงบ่อแก้ว และคนที่เป็นใหญ่เป็นโตเป็นเจ้าพ่ออยู่ในแขวงบ่อแก้วประเทศลาว และคุมคาสิโนอยู่นั้นก็ชื่อว่า เจ้าเวย โดยก่อนที่เจ้าเวยค่ะ จะมาสร้างอิทธิพลอยู่ในแขวงบ่อแก้วประเทศลาวนั้น เคยอยู่ในรัฐฉานทางตอนเหนือของพม่าที่เมืองลา ซึ่งก็ไปอยู่กับกลุ่มว้าแดง มีการทำธุรกิจสีดำสีเทาอยู่ที่นั่น พอออกจากเมืองลามา เจ้าเวยค่ะ ก็เข้ามาอยู่ที่แขวงบ่อแก้ว แล้วก็ตั้งบ่อนคิงโรมันขึ้นมา และเจ้าเวยค่ะ ก็ได้มีการนำเอากองกำลังทหารว้าแดงจำนวนมากถึง 5,000 คน เข้ามาคุ้มครองตัวเองและคุ้มครองธุรกิจของตนเอง ทำให้ในแขวงบ่อแก้วประเทศลาวค่ะ จึงเต็มไปด้วยทหารว้าแดง แต่ต่อมาค่ะ เมื่อทางฝั่งของว้าแดงมีข้อพิพาทเกิดขึ้นกับทางฝั่งของไทย ที่ว้าแดงมีการลุกล้ำเข้ามาตั้งฐานในฝั่งประเทศไทย ทหารว้าแดงค่ะ ก็ได้มีการถอนทหารทั้งหมดที่มีการคุ้มครองเจ้าเวยจำนวน 5,000 คน ออกมาจากแขวงบ่อแก้ว แล้วมาประจำการตามแนวเขตแดนพื้นที่ไทยพม่า เพราะเหตุนี้ค่ะ ทำให้เจ้าเวยต้องไปจ้างทหารของกองทัพลาวค่ะ มีการไปผูกมิตรกับนายพลทหารของลาว เอาทหารลาวค่ะ มาคุ้มครองดูแลเจ้าเวยและกิจการต่างๆ แทนทหารว้าแดงที่มีการถอนกำลังออกไป ซึ่งก็เป็นการชี้ชัดว่าเจ้าเวยนั้นได้รับการคุ้มครองจากทหารกองทัพลาว ซึ่งในลาวเองค่ะ ก็มีความขัดแย้งแย่งชิงผลประโยชน์กัน โดยเฉพาะตำแหน่งผู้ว่าแขวงบ่อแก้วค่ะ ที่ก็แย่งชิงกันอย่างดุเดือด ສະບາຍດີພີ່ນ້ອງຜູ້ຢູ່ທາງບ້ານທີ່ເຄົາລົບນັບຖືຮັກແພງ. ຂ້ານ້ອຍຖາວອນ ມື້ນີ້ອອກມາໃນລາຍການແບ່ງປັນຄວາມຄິດສິດທິມະນຸດໃນລາວ. ພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ. ພ້ອມນີ້ກະລຸນາຂໍກົດໄລກົດແຊ ແລ້ວກະພິມຄອມເມັນເຂົ້າມາເນາະ ເພື່ອຂະຫຍາຍຂ່າວສານຕ່າງໆໄປເຖິງພີ່ນ້ອງລາວຢູ່ໃນປະເທດ ແລະ ຢູ່ນອກປະເທດທົ່ວໂລກ. ຂ້ານ້ອຍຂໍຂອບໃຈເດີ ຂ້ານ້ອຍ. ເຊີນເຂົ້າສູ່ລາຍການ. ມື້ນີ້ເຮົາຈະມາເວົ້າກ່ຽວກັບອັນນາ ວ່າຢູ່ໃນປະເທດລາວ ທີ່ຂ່າວສານ ໄດ້ອອກມາເວົ້າກ່ຽວກັບທະຫານ ສປປ ລາວ ແລະ ທະຫານຂອງພະມ້າ ໄດ້ປະເຊີນ ໄດ້ສູ້ລົບກັນ. ແລ້ວມາປັດຈຸບັນນີ້ ເຮົາກໍເຫັນວ່າທະຫານຫຼາຍນາຍຂອງລາວຖືກບາດເຈັບ ແລະກະໄດ້ເສຍລົ້ມຫາຍຕາຍຈາກ ຊຶ່ງມັນບໍ່ຄຸ້ມຄ່າເລີຍ ເພາະວ່າສິ່ງເຫຼົ່ານີ້ເກີດຂຶ້ນຍ້ອນວ່າພວກຜູ້ນຳເປັນຜູ້ກໍ່ການຮ້າຍ. ເປັນຫຍັງເຂົາຈຶ່ງວ່າກໍ່ການຮ້າຍ? ເພາະວ່າຝົນຕົກຂີ້ໝູຫຼາຍ ຄົນຈັ່ງໄຫ້ໄປໂຮມກັນເດ້ພີ່ນ້ອງ. ຊຶ່ງຈ້າເຫວີຍນີ້ນະ ກໍເປັນຄົນຈີນທີ່ເຮັດທຸລະກິດສີເທົາສີດຳ ແມ່ນບໍ່ພີ່ນ້ອງ? ເຮົາໄດ້ຍິນກັນເຕັມທີ່ ແລະ ໃນເມື່ອວ່າໝາເກົ້າກໍໄລ່ໜີແລ້ວ ກໍໄປອັນນ່າ ຢູ່ເມືອງລ້າ. ບັດນີ້ອອກຈາກເມືອງລ້າ ມາຊື້ດິນແຂວງບໍ່ແກ້ວຈາກພັກລັດ. ພັກລັດພະຍາຍາມເຮັດທຸລະກິດກັບຈ້າເຫວີຍນີ້ ເພື່ອຫາລາຍໄດ້ທາງລັດ. ຊຶ່ງມັນເປັນປະຫວັດສາດຂອງລາວ ບໍ່ເຄີຍມີມາກ່ອນ. ເພາະວ່າຕັ້ງແຕ່ດຶກດຳບັນ ລາວມີທຳນຽມຮີດຄອງປະເພນີອັນດີງາມ. ລາວມີວັດທະນະທຳ, ລາວມີສາສະໜາພຸດເປັນທີ່ຕັ້ງ, ລາວມີແຕ່ສິ່ງດີໆ ທີ່ບັນພະບຸລຸດລາວເພິ່ນຮັກສາໄວ້. ຊຶ່ງມາເຖິງປັດຈຸບັນນີ້ ໂຈນປົກຄອງປະເທດຊາດບ້ານເມືອງ. ຊື່ຄຳວ່າລາວນັ້ນ ເມື່ອກ່ອນຫັ້ນບໍ່ຄ່ອຍມີໃຜຮູ້ຈັກ ເພາະວ່າປົກກະຕິແລ້ວນະພີ່ນ້ອງ ຖ້າວ່າຂ່າວດີໆ ບໍ່ຄ່ອຍໄດ້ຂະຫຍາຍກັນ. ອັນຄຳວ່າລາວນີ້ກໍບໍ່ຄ່ອຍໄດ້ຂະຫຍາຍກັນ ເພາະວ່າມັນບໍ່ມີຫຍັງອັນນ່າຮືຮາ ກໍເລີຍບໍ່ມີໃຜຮູ້ຈັກຫຍັງຫຼາຍ ເພາະວ່າເປັນປະເທດທີ່ງຽບສະຫງົບ ສະໄໝພະລາຊະອານາຈັກລາວປົກຄອງ. ມາເຖິງປັດຈຸບັນນີ້ເປັນຈັ່ງໃດພີ່ນ້ອງ? ຄຳວ່າລາວ, ຄຳວ່າພັກລັດ ລືຊາໄປທົ່ວທຸກມຸມໂລກ. ເປັນຈັ່ງໃດຈຶ່ງວ່າຈັ່ງຊັ້ນ? ປັດຈຸບັນນີ້ໃຜໆກໍຮູ້, ຊາວໂລກກໍຮູ້ວ່າລາວນີ້ເປັນປະເທດເຖື່ອນ. ແຂວງບໍ່ແກ້ວນີ້ເປັນແຫ່ງຜະລິດຢາບ້າ, ແຫ່ງຟອກເງິນ, ການຄ້າມະນຸດ, ທຸກສິ່ງທຸກຢ່າງທີ່ປ່າເຖື່ອນແມ່ນຢູ່ແຂວງນີ້ ແລະ ພັກລັດກໍຮ່ວມຫົວກັນກັບຈ້າເຫວີຍ ຊຶ່ງທຳລາຍປະເທດຊາດບ້ານເມືອງຊື່ຄຳວ່າລາວ. ເມື່ອກ່ອນດີໃຈ ພູມໃຈວ່າ ເຮີ້ຍ ຊິໄດ້ບອກຊາວໂລກ ແລະ ຜູ້ໃດຖາມນີ້ກໍວ່າມາຈາກລາວ. ບາດດຽວນີ້ເດ ລາວ ຢ້ານເຂົາໄດ້ຍິນ ໜ້າອາຍ ໜ້າອາຍຂີ້ໜ້າ ເພາະວ່າພັກລັດນັ້ນຮ່ວມຫົວກັນກັບພໍ່ຄ້າຢາເສບຕິດ. ຊື່ລາວງາມໜ້າຫຼາຍດຽວນີ້ ແລະ ພັກລັດກໍພະຍາຍາມປົກປິດ ບໍ່ໃຫ້ມີຂ່າວຫຍັງເລີຍຢູ່ໃນປະເທດລາວ. ຖາມບາງບ່ອນນັ້ນບໍ່ຮູ້ບໍ່ເຫັນບໍ່ຈັກ ແລະ ບາງບ່ອນເດພີ່ນ້ອງ ບາງບ່ອນກໍວ່າ ໂອ້ຍ ບໍ່ມີຫຍັງດອກ ເຂົາຂັດແຍ່ງກັນ ອັນນ່າ ພວກນັກທຸລະກິດຊື່ໆ ບໍ່ໄດ້ເວົ້າໄດ້ເລື່ອງເຖິງຢາບ້າ. ພີ່ນ້ອງ ສິ່ງທີ່ເຮົາເຫັນຢູ່ໃນປະເທດລາວເກີດຂຶ້ນນັ້ນ ແມ່ນການທຳລາຍປະເທດຊາດບ້ານເມືອງ, ທຳລາຍຊື່ຄຳວ່າລາວ, ແມ່ນພວກຜູ້ນຳພັກລັດປັດຈຸບັນນີ້. ພັກລັດເຮັດຈັ່ງໃດພີ່ນ້ອງ? ບິດເບືອນຄວາມຈິງ, ຢາກຖິ້ມໂທດໃສ່ຜູ້ນັ້ນຜູ້ນີ້ແມ່ນບໍ່? ຢາກຖິ້ມໂທດໃສ່ລາວນອກ, ຢາກຖິ້ມໂທດໃສ່ປະເທດໄທ ວ່າມີການສ່ວນຮ່ວມຝຶກຊ້ອມທະຫານເພື່ອຊິມາໂຈມຕີ. ແຕ່ວ່າພວກທະຫານຕາຍໄປຫຼາຍຊີວິດ, ບາດເຈັບກໍຫຼາຍຊີວິດ. ພັກລັດຊິເອົາໃບບົວໄປປົກຫັ້ນນະ, ເອົາໃບມະຂາມໄປປົກໄປປິດນັ້ນນະ, ມັນເປັນໄປບໍ່ໄດ້. ກິ່ນອາຍມັນໄປທົ່ວໂລກແລ້ວ. ຊຶ່ງປັດຈຸບັນນີ້ແມ່ນສະຫະລັດອາເມລິກາ ເພິ່ນໄດ້ອອກໃບອະນຸມັດເພື່ອໃຫ້ American citizen ອັນນີ້ຂ້ານ້ອຍເອົາຂ່າວອອກມາຈາກອັນນາ ຈາກອັນນາ US Embassy ວຽງຈັນ US Embassy in ວຽງຈັນເດີພີ່ນ້ອງເດີ. ເພິ່ນບອກວ່າ Message for US citizens. Security alert. Unrest in Pak Tha District, Bo Kaeo Province. US Embassy Vientiane, Lao PDR. Location, Pak Tha District, Bo Kaeo Province, Lao PDR. Event: There are reports of recent clashes between the Lao Army and the unidentified armed group in Lao-Thai border in Pak Tha and Bo Kaeo Province. Local officials have requested raised security levels, which will include an increase in military checkpoints and troop presence. Action to take: Reconsider any travel plans to Bo Kaeo or northern Xayaburi Province. Monitor local media and updates. Contact the US Embassy if you are in assistance and are aware of any of citizens who need assistance. Read the country information page for additional information for travel in Laos. Should you require any assistance, please contact US Embassy Vientiane. ພີ່ນ້ອງ ເຫັນບໍ່ ຄວາມສຳຄັນສ່ຳໃດ ຊາວອາເມລິກັນນີ້ນະ. ຂ້ານ້ອຍອ່ານແລ້ວຂ້ານ້ອຍຮູ້ສຶກ ປື້ມໃຈ ດີໃຈ ພູມໃຈ ທີ່ເປັນຊາວອາເມລິກັນຄົນໜຶ່ງ ເພາະວ່າປະເທດທີ່ມີຕົວບົດກົດໝາຍເປັນທີ່ຕັ້ງ ເພິ່ນຕ້ອງຫ່ວງໃຍປະຊາຊົນຂອງເພິ່ນ. ໃນເມື່ອມັນເປັນຈັ່ງຊີ້ນະພີ່ນ້ອງ, ຂ້ານ້ອຍຢາກເຕືອນໃຫ້ລູກຫຼານລາວ ແລະ ພີ່ນ້ອງລາວຢູ່ໃນປະເທດນັ້ນໄດ້ຮູ້ຈັກວ່າ ຕັ້ງແຕ່ພີ້ນະ ພວກເຮົາຢູ່ເຄິ່ງປະເທດເຄິ່ງໂລກພີ້ນະ ຢູ່ເຄິ່ງປະເທດເຄິ່ງໂລກ ເພິ່ນກໍຍັງເຕືອນເຮົາເອົາໄວ້ວ່າ ຖ້າໃຜຊິໄປປະເທດລາວນັ້ນ ໃຫ້ລະມັດລະວັງ ແລ້ວຖ້າວ່າບໍ່ເດີນທາງໄປແຂວງບໍ່ແກ້ວນີ້ ຈະເປັນທາງດີທີ່ສຸດເລີຍ. ແລະ ຢາກໃຫ້ພີ່ນ້ອງລາວເຂົ້າໃຈວ່າ ການທີ່ວ່າພາກລັດປິດບັງ ບິດເບືອນຄວາມຈິງ ເພື່ອບໍ່ໃຫ້ຂ່າວສານນີ້ຮືຮາແຕກຕື່ນກັນຢູ່ໃນປະເທດລາວ. ແຕ່ວ່າຂ່າວທາງໃນກໍມີມາບອກວ່າ ມີຫຼາຍກຸ່ມແລ້ວ ຕຽມກັນຢູ່ ແຕ່ເໜືອເຖິງໃຕ້ເດ້ພີ່ນ້ອງ ແຕ່ເໜືອເຖິງໃຕ້ຕຽມກັນຢູ່ ວ່າຊິເອົາຈັ່ງໃດກັນແທ້. ພາກລັດນີ້ແບບນີ້ແທ້ບໍ່? ເຂົາເຈົ້າຍັງສົງໄສຢູ່ ແຕ່ວ່າເຂົາເຈົ້າກໍຮູ້ແລ້ວວ່າມັນເປັນໄປໄດ້. ພີ່ນ້ອງ ເຮົາເຫັນບໍ່ວ່າ ພາກລັດນັ້ນ ເຂົາບິດເບືອນຄວາມຈິງ, ເຂົາພະຍາຍາມປິດກັ້ນບໍ່ໃຫ້ມີຂ່າວອອກມາທາງນອກ, ຍ້ອນວ່າຢ້ານຊາວໂລກຮູ້ຈັກ, ແຕ່ວ່າຊາວໂລກຮູ້ຈັກແລ້ວ. ແລະ ເຂົາປິດກັ້ນບໍ່ໃຫ້ປະຊາຊົນລາວຢູ່ໃນປະເທດຮູ້ຈັກ ແລະ ປະຊາຊົນລາວຢູ່ໃນປະເທດກໍຮູ້ຈັກແລ້ວພີ່ນ້ອງ. ພາກລັດເລີຍຢ້ານ, ຢ້ານປະຊາຊົນລາວລຸກຮື ແລະ ກໍຕຽມກັນເອົາທະຫານຫວຽດນາມ, ທະຫານຈີນມາຝຶກຊ້ອມຢູ່ໃນປະເທດລາວວ່າຊັ້ນ. ພີ່ນ້ອງ, ພີ່ນ້ອງຢູ່ໃນປະເທດລາວນັ້ນ ພາກັນລະມັດລະວັງ, ຕຽມເຄື່ອງໄວ້, ພະຍາຍາມເຕົ້າໂຮມກັນຄອບຄົວລູກເຕົ້າ, ຢ່າສູ່ໃຫ້ໄປໄກໃສ. ຖ້າວ່າບຶ້ມບັ້ມຂຶ້ນມາກາງຄືນບໍ ພີ່ນ້ອງຊິເອົາກັນໄຫວບໍ່? ຊິເອົາກັນ ຊິທ້າວຫາກັນໄດ້ບໍ່? ຂ້ານ້ອຍໄດ້ຍິນແລ້ວ ຂ້ານ້ອຍຍັງວ່າ ໂອ້ ປານນັ້ນພຸ້ນລະວະ? ເປັນປະຫວັດສາດແລ້ວ ປະເທດລາວນັ້ນ. ຜູ້ນຳຈັງໄຮ່ໄຟໄໝ້. ຜູ້ນຳປະເທດຊາດນັ້ນຈັງໄຮ່ໄຟໄໝ້, ເປັນຕົວຂີ້ດຽດຈັງໄຮ່, ຊາວໂລກບໍ່ປາດຖະໜາຫຼຽວເບິ່ງ. ຍ້ອນຫຍັງ? ການກະທຳຂອງພາກລັດ ເຮັດໃຫ້ປະຊາຊົນຫັ້ນຈິບຫາຍວາຍວອດ, ເຮັດໃຫ້ປະເທດຊາດຈິບຫາຍວາຍວອດ, ແລ້ວເຮັດໃຫ້ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນີ້ນະ ຂາດໂອກາດຕື່ມອີກ. ໜຶ່ງ ອັບອາຍເພື່ອນບ້ານ, ອັບອາຍຊາວໂລກ, ເພິ່ນໄປຊິໃດມາໃສ ເຂົາກໍຖາມ ເຈົ້າເປັນຜູ້ໃດ? ເປັນຄົນລາວ. ເຮົາບໍ່ຢາກເວົ້າ ເພາະວ່າມີຜູ້ນຳທີ່ເປັນພໍ່ຄ້າຢາເສບຕິດ, ເປັນມາເຟຍ. ພີ່ນ້ອງ ເກີດມາບໍ່ເຄີຍໄດ້ຍິນຈັກເທື່ອວ່າປະເທດລາວນີ້ເປັນມາເຟຍ. ເຫັນບໍ່ບາດນີ້? ຮູ້ທັງໃສອາຍທັງຫັ້ນ, ດຽວນີ້ຮອບໂລກແລ້ວ. ແຕ່ກີ້ເຮົາໄດ້ຍິນແຕ່ຢູ່ຊາວອັນນັ້ນນະ ແຖວໂຄລອມເບຍ ແຖວອັນນັ້ນນະ ທາງໃຕ້ພຸ້ນເນາະ ວ່າເປັນປະເທດທີ່ຜະລິດຢາບ້າ. ດຽວນີ້ປະເທດລາວ ປາດຕິໂທດທີ່ພີ່ນ້ອງ ເກີດມາບໍ່ເຄີຍໄດ້ຍິນຈັກເທື່ອ. ຈັງໄຮ່ໄຟໄໝ້ສ່ຳໃດບາດນີ້? ອາຍບໍ່? ເອົານ້ຳມັນໝູມາທາແທ້ແມ້ ພາກລັດທັງຫຼາຍ. ຄືບໍ່ອອກມາຂ່າວໃຫ້ຊາວໂລກໄດ້ຍິນ? ຄືບໍ່ອອກມາຂ່າວເພື່ອ ອັນນ່າ ພີ່ນ້ອງຊາວໄທຊິບໍ່ແຕກຕື່ນ, ພີ່ນ້ອງຊາວໄທຊິ ອັນນ່າ ອະໄພໃຫ້? ດຽວນີ້ພີ່ນ້ອງຊາວໄທເພິ່ນກໍເບິ່ງແລ້ວ, ຈັບຕາເບິ່ງແລ້ວ. ພາກລັດພາກັນກ້າວກະໂດດ ຄ້າຢາບ້າຢາເສບຕິດ ເຮັດມາຫຼາຍປີແລ້ວ ແຕ່ບໍ່ມີໃຜຊິວ່າຢ່າງໃດໄດ້. ອາເມລິກາຕິດຄະດີດຳຕັ້ງແຕ່ 2018. ພາກລັດບໍ່ຍອມຮັບ ເພາະວ່າພາກລັດກຳຈັດຄົນດີ. ຄົນດີຢູ່ໃນປະເທດລາວນັ້ນຢູ່ບໍ່ໄດ້ເດ້ພີ່ນ້ອງ. ພາກລັດກຳຈັດເບິດ. ຖ້າວ່າພາກລັດດີນັ້ນ ຊິໄປເຮັດບໍ ຄ້າຢາບ້າ? ໃຫ້ທະຫານນັ້ນນະ ເປັນຜູ້ລຳລຽງ ເປັນຜູ້ເຮັດທຸກສິ່ງທຸກຢ່າງ ມັນແມ່ນຄວາມເຂົາບໍ່ລະບາດນີ້? ຊາວໂລກເພິ່ນເວົ້າມາເປັນ 10 ປີລະ ວ່າມັນມີແທ້. ບາດນີ້ເຫັນບໍ່? ຄວາມຈິງບໍ່ເຫຼືອຄວາມຈິງ. ຄວາມຈິງເປັນສິ່ງທີ່ບໍ່ຕາຍ. ມື້ໜຶ່ງ ຄວາມຈິງກໍໄດ້ປາກົດການ ເຫັນກັນທົ່ວໂລກ. ຂອບໃຈນຳລະບົບອິນເຕີເນັດ ທີ່ໄດ້ເຜີຍແຜ່ອອກມາໃຫ້ເຫັນວ່າມັນໄປໄກສ່ຳໃດ. ແລະ ປັດຈຸບັນນີ້ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງ ທີ່ວ່າໄປເຮັດວຽກງານທຳຢູ່ປະເທດໄທ ຢາກສົ່ງຂ່າວໃຫ້ລູກຫຼານຮູ້ຈັກວ່າ ລູກຫຼານທີ່ໄປເຮັດວຽກຢູ່ປະເທດໄທ ຫຼືວ່າໄປເຮັດວຽກຢູ່ນອກປະເທດນັ້ນ ທົ່ວໂລກນີ້ ຂໍໃຫ້ພາກັນຕັ້ງໃຈ ຕັ້ງໃຈເຮັດຈັ່ງໃດຊິຢູ່ລອດ. ເພາະວ່າຖ້າວ່າຢູ່ປະເທດລາວນັ້ນ ຈັ່ງໃດກໍຕຽມເປັນອົບພະຍົບຢູ່ໃນແຜ່ນດິນຂອງຕົວເອງ. ຖ້າວ່າຢູ່ນອກປະເທດແລ້ວ ຫາທິດທາງທຸກວິທີທາງທີ່ມັນຖືກຕ້ອງຕາມກົດໝາຍປະເທດເພິ່ນ ແລະ ພະຍາຍາມຊ່ອຍຕົນເອງໃຫ້ໄດ້ມີບັດທີ່ຖືກຕ້ອງ ຢູ່ປະເທດທີ່ຕົວເອງອາໄສຢູ່ໄດ້. ເພາະວ່າລູກຫຼານລາວ ຖ້າກັບໄປເມືອລາວ ບໍ່ມີອະນາຄົດແທ້ແນ່ນອນ. ເພາະວ່າຜູ້ຢູ່ໃນປະເທດລາວປັດຈຸບັນນີ້ນະ ກໍຍັງບໍ່ມີອະນາຄົດ. ເພາະວ່າພາກລັດເຂົາຕັດຕີນຕັດມືພໍແຮງແລ້ວ. ເຂົາເຈົ້າເອົາອາຊີບຂອງຄົນລາວເປັນຫຼັກນັ້ນ ຍົກໄປໃຫ້ຄົນຈີນ, ຍົກໄປໃຫ້ຄົນຫວຽດນາມ. ແລ້ວຄົນລາວຢູ່ໃນປະເທດນັ້ນ ດຽວນີ້ເປັນພົນລະເມືອງຊັ້ນສອງ. ຄົນຈີນ, ຄົນຫວຽດນາມມາຢູ່ປະເທດລາວປັດຈຸບັນນີ້ ຄົນຈີນນັ້ນເປັນລ້ານແລ້ວຢູ່ໃນປະເທດລາວ, ຄົນຫວຽດນາມເປັນ 2 ລ້ານແລ້ວຢູ່ໃນປະເທດລາວ. ຄົນລາວຫັ້ນມີແຕ່ 3 ລ້ານເທົ່ານັ້ນແຫຼະຢູ່ໃນປະເທດລາວນະ. ດຽວນີ້ຄົນລາວກໍອອກໄປຢູ່ນອກປະເທດຫຼາຍແລ້ວ. ພີ່ນ້ອງ ຟັງໃຫ້ດີ ແລະ ພະຍາຍາມພິຈາລະນາ. ອັນນີ້ມັນເລື່ອງທີ່ວ່າຄໍຂາດບາດຕາຍເດ້, ບໍ່ແມ່ນເລື່ອງນ້ອຍໆໃດ. ເລື່ອງທະຫານພະມ້າ, ມຽນມານີ້ນະ ກັບທະຫານຂອງພາກລັດນີ້ນະ ມັນບໍ່ແມ່ນທະຫານປະເທດລາວໃດ. ທະຫານຂອງພາກລັດ ເພາະວ່າເຂົາໄປຍາມຢາບ້າໃຫ້ພວກພາກລັດ. ພີ່ນ້ອງເຫັນບໍ່? ຈ້າເຫວີຍນີ້ ແຕ່ກີ້ຈ້າງທະຫານພະມ້າ, ທະຫານມຽນມານີ້ ພວກວ້າແດງນີ້ 5,000 ນາຍ ມາເປັນອາລັກຂາ, ເປັນທະຫານປ້ອງກັນຄວາມສະຫງົບ, ປ້ອງກັນລະບົບຂອງເຂົາ ເລື່ອງຢາເສບຕິດ, ເລື່ອງເຮັດທຸລະກິດເຖື່ອນຢູ່ໃນແຂວງບໍ່ແກ້ວນັ້ນ, ຊຶ່ງພາກລັດເປັນຜູ້ອຳນວຍຄວາມສະດວກໃຫ້ໝົດທຸກຢ່າງ. ເຮົາເຫັນກັນມາຢູ່ຕະຫຼອດ. ແລ້ວມາເຖິງປັດຈຸບັນນີ້ ເຮົາເຫັນບໍ່ວ່າພາກລັດເຂົາພະຍາຍາມບິດເບືອນຄວາມຈິງຕະຫຼອດມາ? ເຂົາໃສ່ຮ້າຍປ້າຍສີຜູ້ອື່ນ ແລ້ວຍົກຍໍປໍປັ້ນຕົວເອງນັ້ນໃຫ້ເປັນຄົນທີ່ຂາວສະອາດ. ຂ້ານ້ອຍບໍ່ໄດ້ວ່າດີໃດ. ເຂົາພະຍາຍາມປັ້ນເຂົາເອງຫັ້ນນະໃຫ້ຂາວສະອາດ, ແຕ່ວ່າລາຍເຕັມໜ້າເຕັມຕາເຕັມໂຕ. ໃຜຫຼຽວເຫັນກໍເຫັນຮອດໄສ້ເທົ່າໃດຄົດ. ແຕ່ວ່າພາກລັດນັ້ນພະຍາຍາມປິດບັງ. ພີ່ນ້ອງ, ມາເຖິງປັດຈຸບັນນີ້ນະ ພາກລັດລໍເບິ່ງວ່າຕໍ່ໄປນີ້ຊິເອົາຫຍັງອອກມາເວົ້າ, ພາກລັດຊິເອົາຫຍັງອອກມາເວົ້າມາວ່າຕໍ່ໄປນີ້, ພາກລັດຊິຫາເລື່ອງອັນໃດມາແຕ່ງອີກ ເພື່ອຊິບິດເບືອນຄວາມຈິງ. ແລະກໍເບິ່ງອີກວ່າຍັງຊິມີຜູ້ໃດຊິເດີນຕາມພັກຕາມລັດຕໍ່ໄປນີ້ ແລະມີຜູ້ໃດຊິຍົກຍໍປໍປັ້ນພວກຂີ້ທູດທັງຫຼາຍທີ່ຢູ່ນອກປະເທດນີ້ ໄປຂໍກິນເງິນຢູ່ບ່ອນຫັ້ນ ໄປຂໍທານຢູ່ບ່ອນນີ້ ໄປຂໍກິນເຫຼົ້າກິນເບຍ ໄປຂໍກິນເຂົ້າກິນນ້ຳຢູ່ເຮືອນປະຊາຊົນລາວເຄີຍທີ່ເປັນອົບພະຍົບມານີ້. ແລະຊິເບິ່ງອີກວ່າຜູ້ໃດຊິຍັງຕ້ອນຮັບອີກ. ເຖິງຂັ້ນນີ້ແລ້ວ, ປັດຈຸບັນນີ້ແລ້ວ, ຍັງຊິມີຜູ້ໃດມີໜ້າມີຕາອອກໄປຍົກຍໍປໍປັ້ນກັນ? ຍັງຊິມີຄົນເຊື່ອອີກຢູ່ບໍ່? ເຖິງຂັ້ນນີ້ແລ້ວ. ລູກຫຼານລາວຢູ່ໃນປະເທດລາວນັ້ນ ໃກ້ຊິເປັນອົບພະຍົບຢູ່ໃນແຜ່ນດິນຂອງຕົວເອງແລ້ວ. ຖ້າວ່າຄົນລາວຢູ່ນອກປະເທດນີ້ກັບໄປເມືອງປະເທດລາວນັ້ນ ກະຕຽມຕົວໂລດ, ຕຽມຕົວວ່າມື້ໃດຊິໄດ້ເປັນຄົນຕົກຄ້າງ, ຕຽມຕົວໂລດວ່າມື້ໃດຢູ່ໃນປະເທດລາວນັ້ນ ເຂົາຊິຈັບເອົາພາສປອດໄປໄວ້. ທຸກສິ່ງທຸກຢ່າງຢູ່ໃນປະເທດລາວປັດຈຸບັນນີ້ນະ ຊິໄປໃສມາໃສ ນາຍບ້ານກອກຫຼອນເປັນຜູ້ພາຍປືນໄປຖາມໜັງສືຢູ່ໃສ ເຂົາສາມາດຈັບໄວ້ອີກ. ຖ້າໃຜໄປເມືອງລາວນັ້ນ ປະເທດລາວນັ້ນ ແມ່ນໄປສ່ຽງຊີວິດ. ໂຊຕາຍແລ້ວຈັ່ງໄປ ຄວາມໝາຍນັ້ນ. ພີ່ນ້ອງ ຢາກບອກໃຫ້ພີ່ນ້ອງລາວຢູ່ໃນປະເທດນັ້ນ ລູກຫຼານລາວ ຜູ້ເຮັດວຽກຢູ່ໃນປະເທດໄທກໍດີ ໃຫ້ຮູ້ຈັກວ່າສິດທິມະນຸດ ຊຶ່ງສະຫະປະຊາຊາດວາງໄວ້ ພ້ອມການຊ່ວຍເຫຼືອລ້າ ແຕ່ລະປີ 700 ຫາ 800 ລ້ານໂດລາສະຫະລັດ ຊຶ່ງເອົາໄປນຳຊ່ວຍເຫຼືອຄົນທີ່ທຸກຍາກລຳບາກ ໄປໃຊ້ນຳໂຮງໝໍ, ໂຮງຮຽນ ເພື່ອຄວາມສະດວກສະບາຍໃຫ້ປະຊາຊົນລາວ ຜູ້ທີ່ຕົກທຸກໄດ້ຍາກ, ເອົາໄປສ້າງຖະໜົນຫົນທາງ ເພື່ອຄວາມສະດວກສະບາຍປະຊາຊົນຈະລາຈອນໄປມາ. ແຕ່ໃນເມື່ອເຮົາບໍ່ເຫັນທຸກສິ່ງທຸກຢ່າງທີ່ວ່າເວົ້າມານີ້, ພາກລັດເຂົາເອົາເງິນ ເອົາການຊ່ວຍເຫຼືອລ້ານັ້ນ ໄປແບ່ງກັນກິນຢູ່ໃນສະພາແລ້ວ, ລູກຫຼານລາວເລີຍບໍ່ໄດ້ຮັບຫຍັງ. ຜ່ານມານັ້ນມັນພໍແລ້ວ. ຕໍ່ໄປນີ້ ລູກຫຼານລາວໃຫ້ຕັ້ງໃຈຢູ່ໃນປະເທດລາວໂດຍສະເພາະເລີຍ. ຍຸຕິເອົາການອະບາຍະມຸກຕ່າງໆນານານັ້ນ. ພວກຮົ່ມຜ້າເຫຼືອງກໍຄືກັນ, ຍຸຕິໄດ້ແລ້ວ ອັນການຫຼອກຫຼອນປະຊາຊົນລາວເພື່ອໃຫ້ອັນນັ້ນທຳບຸນເພື່ອຊາດໜ້ານັ້ນ. ຍຸຕິໄດ້ແລ້ວ ອັນມາບອກເລກບອກເບີ ເບີເລກເດັດເລກດັນຫັ້ນນະ, ພໍໄດ້ແລ້ວ. ມື່ນຕາເບິ່ງຊາວໂລກເພິ່ນແດ່. ຮູ້ຄຳວ່າລະອາຍເກງກົວຕໍ່ບາບແດ່. ຮິລິໂອດຕັບປະນັ້ນເຄີຍໄດ້ຍິນຢູ່ບໍ່? ຊາວໂລກເພິ່ນໄປຮອດເດືອນຮອດດາວແລ້ວ, ຕົວເອງຍັງມາງົມງາຍນຳຢາບ້າ. ບໍ່ມີປະເທດໃດໃນໂລກດຽວນີ້ ເຂົາຊື່ລືຊາຮ່າລືກັນໄປທົ່ວໂລກແລ້ວ. ອັນວ່າລາວນັ້ນນະ ແມ່ນປະເທດທີ່ກໍ່ການຮ້າຍ, ປະເທດທີ່ປ່າເຖື່ອນ, ປະເທດທີ່ຄ້າຢາບ້ານຳເບີໜຶ່ງໃນໂລກແລ້ວ. ຄົນລາວເລີຍເປັນຄົນທີ່ຕົກອັບ ໄຮ້ຄ່າ ຍ້ອນຜູ້ນຳໜ້າໂງ່ໜ້າຈ້ານີ້ແຫຼະ. ຜູ້ນຳທີ່ບໍ່ມີຄຸນນະພາບຂອງຄວາມເປັນຄົນນີ້ນະພີ່ນ້ອງ. ຊາວໂລກທັງຫຼາຍ ເພິ່ນເປັນຜູ້ບໍລິຫານປະເທດຊາດບ້ານເມືອງ, ເພິ່ນຕ້ອງເບິ່ງແຍງປະຊາຊົນຂອງປະເທດເພິ່ນ. ເພິ່ນຕ້ອງເຮັດທຸກສິ່ງທຸກຢ່າງດ້ວຍຄຸນງາມຄວາມດີທີ່ຕົວເອງມີ ເພື່ອຈະນຳພາປະເທດຊາດບ້ານເມືອງ ແລະ ປະຊາຊົນຢູ່ໃນປະເທດນັ້ນ ເດີນໄປດ້ວຍກັນ, ດ້ວຍການພັດທະນາສ້າງສາປະເທດຊາດບ້ານເມືອງ ໃຫ້ຮຸ່ງເຮືອງສີວິໄລ ດ້ວຍຄວາມດີ, ຄວາມຍຸຕິທຳເປັນຫຼັກ. ແຕ່ປະເທດລາວຈັ່ງໄຮ່ໄຟໄໝ້, ມີຜູ້ນຳຄິດຊົ່ວໆ ເປັນມາເຟຍ ບໍລິຫານປະເທດຊາດບ້ານເມືອງ ຊຶ່ງຜະລິດຢາບ້າຂາຍ. ເອົາໄປຢາຍໃຫ້ປະຊາຊົນນັ້ນກິນ ມອມໃຫ້ມັນຕາຍ. ມີຜູ້ໃດໃນໂລກນີ້? ພີ່ນ້ອງ, ຂ້ານ້ອຍເຫັນພີ່ນ້ອງລາວຢູ່ໃນປະເທດ, ໂດຍສະເພາະແມ່ນລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນ ໝົດໂອກາດ, ບໍ່ມີໂອກາດເລີຍ ທີ່ຈະໄດ້ສ້າງຕົວເອງນີ້ໃຫ້ເປັນຄົນດີ, ທີ່ຈະສ້າງຕົວເອງນີ້ໃຫ້ມີຄຸນຄ່າຂອງຄວາມເປັນຄົນ. ເກີດມາໃນໂລກນີ້ນະ, ທຳມະຊາດເພິ່ນສ້າງຄົນມາເພື່ອໃຫ້ມາສຶກສາຮ່ຳຮຽນ, ໃຫ້ຢູ່ກັບທຳມະຊາດໃຫ້ໄດ້. ແຕ່ມີຄົນພວກຈັງໄຮໄຟໄໝ້ແບບພວກລັດນີ້ນະ, ເກີດມາແລ້ວມາທຳລາຍ, ທຳລາຍໝົດທຸກຢ່າງທີ່ຢູ່ໃກ້ໂຕ. ປັດຈຸບັນນີ້ມາທຳລາຍປະເທດຊາດບ້ານເມືອງ, ທຳລາຍທຳມະຊາດ, ແລ້ວມັນຍັງສ້າງຢາບ້າເບື່ອເມົາ, ບໍ່ແມ່ນແຕ່ປະຊາຊົນລາວອີກ, ຜູ້ໃດໃກ້ໂຕມັນ, ມັນເອົາໝົດ. ມັນຄືບໍ່ໃຫ້ລູກເມຍມັນຫັ້ນກິນກ່ອນ? ຄັນມັນແຊບສ່ຳໃດລະ ໃຫ້ມັນຍັດໃສ່ປາກມັນເອງຫັ້ນກິນນະ. ລູກບ້ານຫຼານເມືອງນັ້ນ ປ່ອຍ ເອົາໝົດລູກເມຍພັກລັດນັ້ນ ພາກັນໄປສຸມຢາບ້າຢູ່ໃນອັນສະພານັ້ນ ໃຫ້ມັນຕາຍດັບຫ່າມັນໝົດຫັ້ນ ປະຊາຊົນລາວຈຶ່ງຊິຢູ່ດີມີສຸກໄດ້. ລູກຫຼານລາວຈຶ່ງຊິບໍ່ໄດ້ເຕັ້ນຕົ້ນໂຍນໜີໄປຊອກວຽກເຮັດງານທຳປະເທດເພິ່ນເມືອງທ່ານ. ຊຸມື້ນີ້ປະຊາຊົນລາວ, ລູກຫຼານລາວ ຕະກຽກຕະກາຍອອກຈາກປະເທດຕົວເອງ, ຊອກຫາວຽກເຮັດງານທຳເພື່ອລ້ຽງປາກລ້ຽງທ້ອງ, ເພື່ອລ້ຽງພໍ່ແມ່ຄອບຄົວ, ເປັນທຸກເປັນຍາກ, ຍ້ອນພວກສໍ້ໂກງ, ຍ້ອນພວກໂຈນພວກມານ ທີ່ຢາກລວຍທາງລັດ. ມັນກຸ້ມຄ່າບໍ່ບັດນີ້? ມັນກຸ້ມຄ່າບໍ່? ໜັງໜ້າພັກລັດເອົາໄປໄວ້ໃສດຽວນີ້? ເອົາໄປຕິດຝາຜະໜັງຢູ່ບ່ອນໃດ? ຊິໄປແຕ່ງເລື່ອງຫຍັງອີກ ມາເພື່ອຕົວະຊາວໂລກນີ້? ແຕ່ຊາວໂລກເຂົາເຫັນໜັງໜ້າ ເຂົາຮູ້ແລ້ວ ບໍ່ອອກມາຕົວະອີກແລ້ວ. ເຂົາຂິວໝົດໂລກອັນນີ້. ປະເທດໃດເຂົາເຫັນວ່າລາວວ່າຊັ້ນ ເຂົາຂິວ ເຂົາເໝັນ ເຂົາໜ່າຍ ເຂົາເບື່ອ. ລູກຫຼານຂອງພວກມັນຢູ່ຈັ່ງໃດຊຸມື້ນີ້? ງາມໜ້າທະເມາະພໍ່ແມ່ພາກັນໄປຄ້າຢາບ້າຢາເມົານີ້ ເພື່ອລູກຂອງເຂົາ ຫຼານຂອງເຂົາຊິໄດ້ອັນນັ້ນ ຂີ່ຍົນສ່ວນຕົວນັ້ນ. ຂາຍຊັບສົມບັດຂອງປະເທດຊາດບ້ານເມືອງຍັງບໍ່ແລ້ວ, ບໍ່ຄຳໝົດຕັ້ງເທົ່າໃດບໍ່ແລ້ວ, ປ່າໄມ້ໝົດຕັ້ງເທົ່າໃດຫົວພູ ຍັງບໍ່ພໍ, ຍັງນຳໄປສ້າງຄວາມອັບປີຈັງໄຮຫັ້ນ. ຈັບມືຖືແຂນກັບບັກຈ້າເຫວີຍຫັ້ນ ແລ້ວພາກັນໄປຄ້າຢາບ້າ, ຜະລິດຢາບ້າຂຶ້ນມາຂ້າຄົນທັງໂລກ. ຊຸມື້ນີ້ປະເທດລາວນັ້ນ ລູກຫຼານລາວຂາດໂອກາດແລະຍັງບໍ່ແລ້ວ. ຍັງພາກັນຜະລິດແນວສິ່ງທີ່ມຶນເມົາມາໃຫ້ລູກຫຼານລາວ ຊຶ່ງມັນເປັນນ້ຳມືຂອງພັກລັດນັ້ນ ຂ້າຄົນລາວໃຫ້ຕາຍທັງເປັນ. ຍັງບໍ່ແລ້ວອີກ. ພີ່ນ້ອງເຄີຍເຫັນບໍ່? ທະຫານເປັນຜູ້ລຳລຽງຢາບ້າ ຜ່ານດ່ານລາວນັ້ນ ຕຳຫຼວດບໍ່ໄດ້ຈັບຈັກເທື່ອ. ມີແຕ່ຕຳຫຼວດໄທຈັບຢາບ້າ ເປັນຄັນລົດຄັນລົດ. ພັກຫຼັງໆມານີ້ຄືງຽບແດ່. ແຕ່ຜ່ານມານັ້ນເທົ່າໃດປີແລ້ວ ມີແຕ່ພີ່ນ້ອງຊາວໄທນັ້ນເພິ່ນຈັບໄດ້ຫຼາຍຕໍ່ຫຼາຍ. ຄົນບໍ່ດີ ເຮັດຫຍັງກໍບໍ່ດີ ເພາະວ່າຈິດໃຈມັນບໍ່ດີ ຈິດໃຈມັນຊົ່ວ. ມາເປັນຜູ້ນຳກໍຜູ້ນຳຊົ່ວ ຜູ້ນຳອັບປີ ພາໃຫ້ປະເທດຊາດບ້ານເມືອງຈິບຫາຍວາຍວອດ. ພີ່ນ້ອງ, ຂ້ານ້ອຍເຫັນລູກຫຼານລາວທີ່ໄປເຮັດວຽກງານທຳຢູ່ປະເທດໄທຫັ້ນນະ, ບາງຄົນກໍຖາມມາ ວັນນະສາວ ຂ່າວຫັ້ນມັນເປັນຈິງບໍ່? ເຮົາຢູ່ແຂວງບໍ່ແກ້ວ ເຮົາຄວນເມືອ ເຮົາເມືອໄດ້ບໍ່? ເພາະວ່າປີໃໝ່ຫັ້ນເຮົາກໍບໍ່ໄດ້ເມືອຢາມຄອບຄົວ, ເຮົາຄິດວ່າຢາກເມືອຢູ່. ບໍ່ເມືອ, ບໍ່ຕ້ອງເມືອ. ຂ້ານ້ອຍບອກ ບໍ່ຕ້ອງເມືອ ແຂວງບໍ່ແກ້ວນັ້ນ. ດຽວນີ້ມັນບໍ່ໄດ້ເປັນບ່ອນສະຫງົບ. ລູກຫຼານລາວໄດ້ມາອາໄສໄພເພິ່ງປະເທດໄທນັ້ນ ສາທຸຍໍມື ເພາະວ່າລອດ ລອດຕາຍ. ຂອບບຸນຂອບຄຸນປະເທດໄທ, ລັດຖະບານໄທ, ພີ່ນ້ອງຊາວໄທ, ນັກທຸລະກິດຕ່າງໆ ທຸກທ່ານທຸກຄົນທີ່ເພິ່ນຮັບເອົາລູກຫຼານລາວໄດ້ເຮັດວຽກນຳນັ້ນ. ພີ່ນ້ອງ, ການທີ່ເຮົາໄປເຮັດວຽກຢູ່ປະເທດອື່ນ ຍັງມີດີກວ່າປະເທດຕົວເອງ. ເຄີຍມີບໍ່? ບໍ່. ຖ້າວ່າປະເທດຕົວເອງດີ, ມີຜູ້ນຳດີ, ມີຜູ້ປົກຄອງປະເທດດີ, ໃຜຊິຢາກອອກຈາກປະເທດບ້ານເກີດເມືອງນອນຂອງຕົວເອງ? ເບິ່ງດູລູກຫຼານລາວ, ສອງມື້ຫຼັງນັ້ນໄດ້ຍິນວ່າລູກຫຼານລາວສາມຄົນແມ່ຍິງອອກມາຊິໄປເຮັດວຽກຢູ່ປະເທດໄທໃໝ່. ໄປໄຖ່ເຂົາແລ້ວເດ້ ຢູ່ດ່ານລາວນັ້ນ ຜູ້ລະ 1,500 ບາດ. ຢູ່ຊິໄດ້ ພັກລັດຍາມໃດຍາມໃດກໍວ່າເປັນຫ່ວງເປັນໃຍປະຊາຊົນລາວຢູ່ໃນປະເທດ. ຖ້າວ່າປະຊາຊົນບໍ່ໄດ້ຢູ່ດີກິນດີ, ເຮົານີ້ບໍ່ຟ້າວຢູ່ດີກິນດີໄດ໋. ໄປເບິ່ງດູເຮືອນປະຊາຊົນລາວຢູ່ໃນປະເທດຫັ້ນ ງາມສ່ຳຄະລືຫາດບໍ່? ລະພັກລັດເດ້ ຢູທູບບໍ່ຊຸມື້ນີ້? ໄປຖາມເບິ່ງໄດ້ດູ ມີຮອດຍົນສ່ວນຕົວ. ເບິ່ງດູຄວາມແຕກຕ່າງ, ຄວາມແຕກຕ່າງການເວົ້າຂອງພວກຜູ້ນຳພັກລັດ ອັນວ່າຍາມໃດຍາມໃດກໍເປັນຫ່ວງປະຊາຊົນລາວຢູ່ໃນປະເທດນັ້ນ. ຍາມໃດຍາມໃດກໍວ່າຕ້ອງໃຫ້ປະຊາຊົນນັ້ນຢູ່ດີກິນດີສາກ່ອນ. ເບິ່ງປະຊາຊົນທຸກຍາກລຳບາກ ຂໍທານແຈນັ້ນແຈນີ້ ບັດລະໄປໄລ່ເຂົາອີກໄດ໋ ບໍ່ໃຫ້ຂໍທານ ໄປໄລ່ເຂົາອອກໄປ. ການຍຶດທີ່ດິນນັ້ນມະຫາສານ, ການຍຶດທີ່ດິນແມ່ນມະຫາສານ, ປະຊາຊົນລາວຮ້ອງໂຮຢູ່. ແຕ່ວ່າເຮັດຫຍັງໄດ້, ເຮັດຫຍັງບໍ່ໄດ້. ຂ້ານ້ອຍຊິເປີດວິດີໂອນີ້ໃຫ້ພີ່ນ້ອງເບິ່ງ, ເພາະວ່າຂ້ານ້ອຍສະເທືອນໃຈ, ຂ້ານ້ອຍຟັງແລ້ວຂ້ານ້ອຍຫົດຫູ່, ອີ່ຕົນສົງສານປະຊາຊົນລາວ ຜູ້ທີ່ຖືກກະທຳ. ຟັງນຳກັນເດີພີ່ນ້ອງເດີ. ຕາມສວນກວ້າງສວນເມືອນະ ເລົ່າເລີຍນະ ແນວເມືອ ແນວເມືອ. ນີ້ແຫຼະຂອງປູກຂອງຝັງ ອັນຂອງພໍ່ແມ່ປະຊາຊົນນະ ຖືກອັນບໍລິສັດນີ້ນະ ມັນມາຈົກທຳລາຍໃຫ້ປະຊາກອນພວກເຮົານີ້ ພວກເຮົາມັນຖືວ່າມັນບໍ່ໄດ້ດິນຜະລິດດຽວນີ້ນີ້ນະ. ນີ້ຄືມັນໃນຈຳນວນປະຊາຊົນ ປະຊາກອນເຮົາໄດ້ປູກແລ້ວເນາະ. ນີ້ກໍເບິ່ງນີ້ແຫຼະ ດຽວນີ້ມັນໃຫ້ທາງສະພາຫັ້ນ ຖ້າວ່າພວກເຮົາເວົ້າແນວນັ້ນກໍຜິດພາດ ທາງສະພາກໍສະມາອະໄພເນາະ. ຖ້າວ່າບໍ່ຜິດພາດ ໃຫ້ທາງສະພາຫັ້ນມາຊ່ວຍແກ້ໄຂໃຫ້ພວກເຮົາແດ່ ວ່າແນວນັ້ນແຫຼະ. ຂອງປູກຂອງຝັງຂອງປະຊາຊົນ ນີ້ກໍຄືມັນແຫຼະ ຈຳນວນເຂົາປູກນີ້ ນີ້ ເຂົາປູກຝັງໄມ້ໃສ່ນີ້ ເຂົາເອົາລົດຈົກມາຈົກໃຫ້ພວກເຮົາໝົດ. ດຽວນີ້ໃຫ້ທາງສະພາ ຫຼື ທາງອັນລັດຖະບານມາຊ່ວຍແກ້ໄຂໃຫ້ພວກເຮົາແດ່. ດຽວນີ້ພວກເຮົາບໍ່ມີທິດທາງອອກແລ້ວ ລູກຫຼານນີ້ນະ. ແມ່ນບໍລິສັດຈີນມາສຳປະທານປູກໄວ້ໄມ້ວິກ. ນີ້ຄືມັນນີ້ ຢູ່ນີ້ແຫຼະມັນນີ້ ຂອງພໍ່ແມ່ປະຊາຊົນນີ້. ມັນຈະເຮັດແນວໃດສະພາ? ພວກເຮົາກໍແມ່ນລູກຫຼານຂອງສະພາຫັ້ນແຫຼະ ແມ່ນລູກຫຼານຂອງລັດຖະບານຫັ້ນແຫຼະ. ແມ່ນເປັນແນວນີ້ນີ້ ພວກເຮົາກໍບໍ່ຮູ້ແນວຢູ່ ພວກເຮົາກໍບໍ່ຮູ້ແນວກິນ. ຈະເຮັດແນວໃດແນວນີ້ນະ? ປະຊາຊົນເຮົາເນາະ ມີແຕ່ວ່າປູກຝັງ ກໍລ້ຽງສັດລ້ຽງຄອບຄົວວ່າຊັ້ນສາ. ບັດນີ້ບໍລິສັດມາເຮັດນຳພວກເຮົາແນວນີ້ ແມ່ນພວກເຮົາແມ່ນຖືວ່າສ່ຳວ່າມາຕາຍກໍແມ່ນວ່າແນວນີ້ນະ. ມີແນວນັ້ນແຫຼະ ອັນເຮົາລົມນີ້ນະ ທາງສະພາ ຫຼື ການຈັດຕັ້ງທຸກໆຂະແໜງການຫັ້ນນະ. ຂໍໃຫ້ສະພາມາຊ່ວຍແກ້ໄຂໃຫ້ພວກເຮົາແດ່. ແນວອື່ນກໍບໍ່ມີຫຍັງເດ້ ເຂົາຈົກດິນໝົດນີ້ ດິນປູກຝັງຂອງພໍ່ແມ່ປະຊາຊົນນີ້. ບໍລິສັດເຮັດແນວນີ້ມັນຖືກບໍ່? ຖ້າຖືກກໍສະມາອະໄພໂທດ, ຖ້າວ່າບໍ່ຖືກກໍໃຫ້ທາງສະພາຫັ້ນມາແກ້ໄຂໃຫ້ພວກເຮົາແດ່ ວ່າແນວນັ້ນແຫຼະ. ຂອງປູກຂອງຝັງພໍ່ແມ່ປະຊາຊົນແມ່ນບໍ່ມີ. ບັດນີ້ເຂົາເລີຍມາສຳປະທານປູກໄມ້ວິກ ພວກເຮົາກໍບໍ່ໄດ້ຮັບຮູ້ ມາຈົກຖິ້ມເປັນເຄື່ອງປູກຂອງຝັງຂອງພວກເຮົາ. ນີ້ດິນດອນຕອນຫຍ້າຈຳນວນນີ້ແຫຼະເດ້ ໝົດວົງກະລະຍາດນີ້ເດີ. ໃຫ້ສະພາຄົ້ນຄວ້າໃຫ້ພວກເຮົາແດ່. ເຮົາກໍເປັນລູກເປັນຫຼານຂອງສະພາ, ເຮົາກໍເປັນອັນນ່າ ປະຊາກອນຂອງສະພາ. ຄັນປະເຮັດແນວນີ້ມັນບໍ່ໄດ້. ມາຊ່ວຍພວກເຮົາແດ່ ລູກຫຼານບ້ານເມືອງນີ້ນະ ຢູ່ບ້ານນາກຸນ ພູປາກນີ້ ເພັດສະຂາດ ວ່າແນວນັ້ນແຫຼະ. ພວກຂໍຄຳເຫັນນີ້ມັນເພັດສະຂາດນີ້ນະ ຢູ່ບ້ານນາກຸນ ຂໍຄຳເຫັນໃຫ້ທາງສະພາ ພວກເຮົາມາແກ້ໄຂໃຫ້ພວກເຮົາແດ່ ວ່າແນວນັ້ນ. ດ່ວນ ຂໍໃຫ້ມັນດ່ວນ ຄືວ່າມັນຈົກດິນພວກເຮົາໝົດແລ້ວ. ດິນປະຊາຊົນນີ້ມັນຈົກໝົດແລ້ວເດີ. ຂອງປູກຂອງຝັງປະຊາຊົນນີ້ມີມັນນີ້ ຂອງປູກຂອງຝັງເປັນແຫຼ່ງລາຍຮັບຂອງປະຊາຊົນ. ບ່ອນອື່ນມັນບໍ່ມີ ແນວອື່ນມັນບໍ່ມີ ຢູ່ບ້ານເຮົານີ້ມີແຕ່ປູກມັນນີ້ຂາຍ ເພື່ອວ່າ ໂອ້ ນຸ່ງຢູ່ຄູ່ກິນນັ້ນແຫຼະ. ໃຫ້ລູກໃຫ້ຫຼານໄປໂຮງຮອກໂຮງຮຽນ ມີແຕ່ມັນນີ້ຢ່າງດຽວ. ບັດນີ້ເຂົາປະຈົກຖິ້ມພວກເຮົາໝົດ. ມີແຕ່ແນວນັ້ນແຫຼະ ນີ້ລົດຈົກຢູ່ນີ້ແຫຼະ ລົດຈົກນະ. ນີ້ພວກນັ້ນແຫຼະ ພວກມັນຈົກດິນພວກເຮົານະ ນີ້ ນີ້ ຢູ່ນັ້ນເດ້ ນີ້. ສະພາກວດເບິ່ງເດ້ ສະພາເດີ ຢູ່ນີ້ລະ ນີ້. ນີ້ ອັນນີ້ລະ ສະພາເອີຍ ນີ້ເຂົາຈົກດິນພວກເຮົານະ ດິນປູກດິນຝັງພວກເຮົານະ ເນື້ອທີ່ນີ້ນະ ນີ້ໝົດນີ້ນະ ນີ້ ໝົດຂັ້ນຕອນຫຼາຍໄດ໋ ສະພາເອີຍ ລັດຖະບານເອີຍ ລັດຖະບານເຮັດອັນໃຫ້ພໍ່ແມ່ປະຊາຊົນຊ່ວຍເດີ ວ່າແນວນັ້ນລະ ຕາຍແລ້ວແນວນີ້ນະ ລັດຖະບານເອີຍ. ລູກຫຼານບ້ານເມືອງບໍ່ມີບ່ອນຢູ່ບ່ອນກິນເດີ ລັດຖະບານເອີຍ. ແນ່ດິນນະ ບ່ອນເຂົາຈົກນະເດ້. ແນ່ນາຍບ້ານແມ່ນຜູ້ນັ້ນເດີ ແນ່ ຜູ້ມີມີດຂຽວໆເດີ ນາຍບ້ານເດີ ພາໄປເດີ. ຈົກໃສ່ກອງໜ້າ ເອົາໝົດ. ເຂົາເຮັດໃຫ້ພວກເຮົາຕາຍເລີຍ ພວກເຮົາບໍ່ຕາຍກໍຊ້ຳພວກເຮົາຕາຍແລ້ວ. ມັນປື້ກອງໜ້າ. ໂທລະສັບດີມາກຂອງໜ້າ ເດລອງດີຖ່າຍເລີຍ. ເອົາ ເດ້ ລົດຈົກເດ້ນະ. ເມືອເອົາໄປລັອກນີ້. ເດ້ ລົດຈົກຢູ່ນີ້ລະ ລົດຈົກນະ ນີ້ດິນປະຊາຊົນນະ ບ່ອນຜະລິດປະຊາຊົນນະ ນີ້. ອັນນີ້ແຫຼະປະຊາກອນທີ່ຄັດຄ້ານຫັ້ນນະ ຂໍຄວາມຊ່ວຍເຫຼືອຈາກລັດຖະບານ ແລະກໍຈາກອັນນະ ສະພາປະຊາຊົນມາຊ່ວຍແກ້ໄຂນະ. ນີ້ ນາຍບ້ານນີ້ນະເດີ ນີ້ ຜູ້ຈົກດິນພວກເຮົາເດີ. ນີ້ ດິນດອນຕອນຫຍ້າປະຊາຊົນນະ. ໂອ້ຍ ສະພາເອີຍ ຕາຍແລ້ວ ພໍ່ແມ່ປະຊາຊົນນີ້ນະ ເຮັດແນວນີ້ມັນຕາຍແລ້ວ. ນີ້ ນີ້ ແມ່ນມັນນີ້ ມັນຂອງປະຊາຊົນປູກນີ້ ນີ້ ດິນປະຊາຊົນນີ້ນະ ບໍລິສັດບໍ່ຮູ້ຈັກຄວາມ ພວກເຮົາບໍ່ຮູ້ຈັກນ້ອຍ ເປັນຫຍັງເຂົາເອົາລົດມາດຸດໃຫ້ພວກເຮົາເຮັດແນວນີ້? ຂໍທາງສະພາ ເຮັດແນວໃດກໍຂໍທາງສະພາຫັ້ນມາຊ່ວຍພວກເຮົາແດ່ເດີ ສະພາເອີຍ. ດຽວນີ້ພວກເຮົາມັນຕາຍຫຼືແຫ້ງກໍແມ່ນ ພວກເຮົາຈະຂໍໃຫ້ບໍລິສັດຫັ້ນກັບກ່ອນ. ຍັງບໍ່ທັນໃຫ້ເຮັດກ່ອນ ຖ້າວ່າທາງສະພາມາແກ້ໄຂເປັນແນວໃດຈຶ່ງຈະປ່ອຍ. ດຽວນີ້ນະ ນີ້ ນີ້ ມັນປູກໝົດແລ້ວແຖວນີ້ນະເດີ. ນີ້ ແຖວເຫັນນີ້ນະ ມັນປູກໝົດແລ້ວ ຂອງປູກຂອງຝັງປະຊາຊົນໝົດແລ້ວເດີ. ນີ້ນະ ນີ້ນາຍບ້ານຜູ້ມານີ້ນະ ມາຄວບຄຸມນີ້ ນີ້ ນາຍບ້ານພາໄປນີ້ເດີ ບໍ່ເວົ້າແນວອື່ນ ແມ່ນນາຍບ້ານ ແຕ່ງຕັ້ງຈາກນາຍບ້ານມາແລ້ວຜູ້ນີ້ນະ. ນີ້ພຸ້ນ ນີ້ ເຫັນບໍ່? ຂໍສະພາມາຊ່ວຍແດ່ເດີ ລັດຖະບານມາຊ່ວຍພວກເຮົາແດ່ ພວກເຮົາຈະຕາຍແລ້ວ ຈົກດິນດອນພວກເຮົາໝົດ. ຖ້າວ່າແກ້ບໍ່ໄດ້ແລ້ວຈະຂ້າພວກເຮົາ ກໍແມ່ນພວກເຮົາຍອມໃຫ້ມັນຂ້າເລີຍ ວ່າແນວນັ້ນ. ພວກເຮົາບໍ່ມີດິນ ບໍ່ມີດິນເຮັດຢູ່ເຮັດກິນ ຖ້າຂ້າພວກເຮົາເຫັນດີເອກະພາບ ຂ້າພວກເຮົານີ້ເລີຍ ປະຊາຊົນນີ້ລະ ບໍ່ແມ່ນຂ້າລັດຂ້າຫຼວງອີ່ຫຍັງ ຂ້າປະຊາຊົນນີ້ຖິ້ມເລີຍ ວ່າແນວນັ້ນລະ. ຮະ ໂມຈິໂຊໄກໂຊໂຕ. ພີ່ນ້ອງເຫັນແລ້ວເປັນຈັ່ງໃດພີ່ນ້ອງ? ຂ້ານ້ອຍເຫັນແລ້ວຫົດຫູ່ຂະໜາດເລີຍ ເພາະວ່າອີ່ຕົນສົງສານ ການກະທຳທີ່ວ່າພັກລັດເຮັດກັບປະຊາຊົນລາວຢູ່ໃນປະເທດນັ້ນ ໜ້າສົງສານທີ່ສຸດເລີຍ ພີ່ນ້ອງ. ສິດທິມະນຸດຂອງຄວາມເປັນລາວຢູ່ໃນປະເທດບໍ່ມີ. ທີ່ດິນຂອງປະຊາຊົນລາວ ພັກລັດກໍຍຶດເອົາໄປໃຫ້ນັກທຸລະກິດ ຫຼືວ່າເອົາໄປໃຫ້ຕ່າງຊາດ ພໍ່ຄ້າຕ່າງຊາດ. ການທີ່ວ່າຍຶດທີ່ດິນຂອງປະຊາຊົນຜູ້ນີ້ ແມ່ນເອົາໄປໃຫ້ຊາວຈີນນັ້ນປູກຕົ້ນວິກ. ປະຊາຊົນກໍຂາດທີ່ຢູ່ທຳກິນ. ປະຊາຊົນລາວຂາດທີ່ເພິ່ງ. ໃນເມື່ອປະຊາຊົນຮ້ອງຢູ່ແງວໆຈັ່ງຊັ້ນ ໃຫ້ພັກລັດ ໃຫ້ລັດຖະບານມາແກ້ໄຂໃຫ້. ມີໜ້າໃດລະໄປແກ້ໄຂໃຫ້? ບໍ່ມີ. ທຸກສິ່ງທຸກຢ່າງເກີດຂຶ້ນ ປະຊາຊົນຮ້ອງຢູ່ຕະຫຼອດ ຮ້ອງໂຮ ແຕ່ວ່າຜົນສຸດທ້າຍ ກໍດັ່ງເຈົ້າ ເອົາຫົວເຂົ່າເຊັດນ້ຳຕາ ໄດ້ແຕ່ເທົ່ານັ້ນ. ຄວາມທຸກຍາກແສນເຂັນ, ຄວາມທຸກຍາກລຳບາກ, ຄວາມຍາກຄວາມເຢັນຂອງປະຊາຊົນລາວ ຄືຄວາມວ່າງເປົ່າ. ຄືພີ່ນ້ອງລາວເວົ້າຫັ້ນແຫຼະ, ສ່ຳຄົນຕາຍແລ້ວ. ຄົນເຮົາມັນຕ້ອງຢູ່ກັບທຳມະຊາດ ແລະ ມີຄວາມຫວັງ. ແຕ່ວ່າພີ່ນ້ອງລາວຢູ່ໃນປະເທດນັ້ນ ຢູ່ຊຳຊາ ຮອດມື້ໃດເຂົາຊິມາຍຶດທີ່ດິນຂອງຕົວເອງ ແລ້ວຢູ່ໄປຊຳຊາຮອດມື້ຕາຍ ເພາະວ່າຢູ່ໄປກໍບໍ່ມີຄວາມຫວັງ. ຄວາມຝັນທີ່ຕັ້ງເອົາໄວ້ ຢາກເຮັດອັນນັ້ນ ຢາກຮຽນອັນນີ້ ຢາກເປັນໝໍ ຢາກເປັນຕຳຫຼວດ ຢາກເປັນນາຍຄູ ຢາກເປັນນັ້ນຢາກເປັນນີ້ ແຕ່ວ່າໂຮງຮຽນກໍບໍ່ມີເລີຍເດ້ ເພາະວ່າເຂົາໃຫ້ໄປຮຽນນຳຫວຽດນາມ ໄປຮຽນນຳຈີນ ເຂົາຊື້ເອົາໝົດແລ້ວໂຮງຮຽນຢູ່ໃນປະເທດລາວ. ໃນເມື່ອລູກຫຼານລາວຂາດໝົດທຸກຢ່າງ, ຂາດຄວາມຮູ້ການສຶກສາ, ຂາດຄວາມອົບຮົມສິດສອນ ເພື່ອຊິເປັນຄົນດີໃນສັງຄົມ, ເພື່ອອະນາຄົດເປັນຜູ້ໃຫຍ່ທີ່ມີວິໄນຢູ່ໃນລະບົບລະບຽບຄຸນຄ່າຂອງຄວາມເປັນຄົນທີ່ດີ. ເຊິ່ງວ່າມີອະນາຄົດທີ່ຈະບໍລິຫານຊາດບ້ານເມືອງໄປຕໍ່. ແຕ່ວ່າເຮົາມາເບິ່ງດູບາດນີ້ ຊາດບ້ານເມືອງເປັນຈັ່ງຊີ້ແລ້ວ, ຜູ້ນຳກໍເປັນມາເຟຍແລ້ວ, ແລ້ວປະຊາຊົນລາວມັນມີຫຍັງເຫຼືອ? ມັນມີຫຍັງເຫຼືອຢູ່ຊຸມື້ນີ້ພີ່ນ້ອງ? ເຫຼືອແຕ່ຄວາມວ່າງເປົ່າ, ຢູ່ຊ່ຳຊາມື້ຕາຍ. ຄົນທັງຫຼາຍຢູ່ໃນໂລກນີ້, ຜູ້ບໍລິຫານປະເທດຊາດບ້ານເມືອງ ພະຍາຍາມເຮັດທຸກສິ່ງທຸກຢ່າງ ເພື່ອຈະຂັບເຄື່ອນໃຫ້ຊັບພະຍາກອນມະນຸດຢູ່ໃນປະເທດຊາດຂອງຕົວເອງນັ້ນ, ໜຶ່ງ ມີລະບົບການຮຽນການສຶກສາທີ່ທຽບເທົ່າກັບຊາວໂລກ. ສອງມາ ມີນັກຊ່ຽວຊານທຸລະກິດຕ່າງໆ ເປັນຄົນຊາດຕົວເອງ ທີ່ມີລະບົບລະບຽບເຮັດທຸລະກິດທຽບເທົ່າກັບຊາວໂລກ. ຢູ່ໃນປະເທດລາວມັນຂາດໝົດທຸກຢ່າງພີ່ນ້ອງ. ໃນເມື່ອຂາດໝົດທຸກຢ່າງແລ້ວເປັນຈັ່ງໃດ? ປະເທດຊາດບ້ານເມືອງກໍມີແຕ່ຄວາມຈິບຫາຍວາຍວອດ. ຂ້ານ້ອຍຈຶ່ງບອກໃຫ້ລູກຫຼານລາວ ຜູ້ທີ່ເຮັດວຽກຢູ່ປະເທດອື່ນ ໄດ້ໄປອາໄສພາຍເພິ່ງປະເທດເພິ່ນເມືອງທ່ານ ຕ້ອງມີສະຕິຢູ່ຕະຫຼອດເວລາ ວ່າເຮົາກຳລັງເຮັດຫຍັງຢູ່, ລູກຫຼານຢູ່ປະເທດໃດ, ຊອກຫາຄົ້ນຄວ້າຫາວິທີທາງທີ່ຖືກຕ້ອງຕາມກົດໝາຍ, ຫາທາງຢູ່ ເພື່ອເອົາຕົວລອດ. ຢ່າງນ້ອຍໆ ເຮົາກໍຍັງມີຄວາມສະຫງົບຢູ່ໃນປະເທດເພິ່ນ, ບໍ່ໄດ້ຢ້ານ, ບໍ່ໄດ້ກົວ, ບໍ່ໄດ້ຫວາດລະແວງວ່າມັນຊິເກີດຫຍັງຂຶ້ນມື້ອື່ນ. ສິ່ງເຫຼົ່ານີ້ມັນຈຳເປັນເພື່ອຄວາມຢູ່ເຢັນເປັນສຸກ, ເພາະວ່າປະເທດລາວ, ປະຊາຊົນລາວຂາດສິດທິຂອງຄວາມເປັນຄົນ, ຂາດຄວາມເປັນທຳ, ເພາະວ່າປະເທດຊາດບ້ານເມືອງບໍ່ມີກົດໝາຍປົກປ້ອງປະຊາຊົນຢູ່ໃນປະເທດ. ຄົນດີບໍ່ມີຈຸດຢືນຢູ່ໃນສັງຄົມລາວ, ເພາະວ່າປະເທດລາວນັ້ນມີແຕ່ກຸ່ມກົດໝູ່, ມີແຕ່ກົດໝູ່. ຖ້າຜູ້ໃດຝືນ, ຜູ້ໃດດີ, ບໍ່ມີຈຸດຢືນຢູ່ໃນສັງຄົມ. ເພາະສະນັ້ນ, ລູກຫຼານລາວຕ້ອງຫາວິທີທາງຊ່ວຍຕົວເອງ. ແລະ ຝາກໃຫ້ພີ່ນ້ອງລາວຢູ່ໃນປະເທດລາວນະ ຜູ້ເປັນພໍ່ເປັນແມ່ທີ່ຢູ່ໃນສອງລະບອບ ພີ່ນ້ອງລາວຢູ່ໃນປະເທດນັ້ນ ຜູ້ເປັນລຸ້ນພໍ່ລຸ້ນແມ່ນັ້ນ ຕ້ອງເສຍສະຫຼະເພື່ອລູກຫຼານຂອງຕົວເອງຊິໄດ້ມີອະນາຄົດທີ່ດີກວ່ານີ້. ເສຍສະຫຼະ ເປີດຫູເປີດຕາ ເບິ່ງສະພາບເປັນຈິງຂອງຄວາມເປັນມະນຸດ ເປັນຄົນທີ່ມີສະຕິປັນຍາ ໄດ້ເຮັດສ້າງຄຸນງາມຄວາມດີເພື່ອປະເທດຊາດບ້ານເມືອງ ແລະ ເພື່ອລູກຫຼານຂອງຕົນເອງ. ຈັ່ງໃດກໍເຖິງວ່າຂັ້ນອາວຸໂສແລ້ວຢູ່ໃນປະເທດລາວ ບໍ່ຕ້ອງເສຍດາຍຊີວິດ. ຕ້ອງຫາເຮັດແນວສິ່ງທີ່ມັນຖືກຕ້ອງທີ່ຄວນ, ເຮັດໃນສິ່ງທີ່ມັນຈະໃຫ້ອະນາຄົດຂອງລູກຫຼານລາວໃຫ້ມັນດີກວ່ານີ້. ສິດທິມະນຸດສາກົນໃຫ້ມັນມີ, ເສລີປະຊາທິປະໄຕໃຫ້ມັນມີ, ເພື່ອຄວາມຢູ່ລອດຂອງຊາດ, ເພື່ອຄວາມຢູ່ລອດຂອງລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນ ໃຫ້ໄດ້ມີໂອກາດສ້າງຄວາມຝັນໃຫ້ເປັນຈິງ. ເກີດມາທັງທີ ໃຫ້ໝັ່ນສ້າງແຕ່ຄຸນງາມຄວາມດີ, ຊິຕາຍທັງທີໃຫ້ຝາກຄວາມດີນັ້ນເອົາໄວ້ ເພື່ອລູກຫຼານຊິໄດ້ຈົດຈຳ, ຊາວໂລກຈັ່ງຊິໄດ້ຈື່ວ່າຊື່ນີ້ແມ່ນຜູ້ໃດເປັນວີລະຊົນຂອງຊາດ. ເຖິງເວລາແລ້ວ. ພວກຈັ່ງໄຮໄຟໄໝ້ເຂົາບໍລິຫານປະເທດຊາດບ້ານເມືອງມາ 50 ປີແລ້ວ. ພໍແລ້ວ, ພໍກັນທີ. ມັນບໍ່ມີຫຍັງດີເກີດຂຶ້ນ. ຜູ້ເປັນພໍ່ເປັນແມ່ນັ້ນຕ້ອງພາກັນລຸກຂຶ້ນ ຊ່ວຍເຫຼືອ ກອບກູ້ເອົາແຜ່ນດິນລາວໄວ້ໃຫ້ລູກຫຼານລາວຕໍ່ໄປ, ບໍ່ແມ່ນຂອງຫວຽດນາມ, ບໍ່ແມ່ນຂອງຈີນ ແລະ ບໍ່ແມ່ນຂອງຊາດອື່ນ. ອັນຜູ້ເດີນຕາມພັກຕາມລັດນັ້ນ ກໍໃຫ້ຕື່ນແດ່. ຕື່ນເພື່ອຊີວິດໂຕເອງນັ້ນ ຊິບໍ່ຢູ່ໃນກອງຂີ້ແຮ່ຂອງພັກລັດ. ຢ່າສູ່ໄປລູບແຂ້ງເລຍຂາເຂົາຫຼາຍ, ມັນຮອດກະດູກແລ້ວ. ຊຸມື້ນີ້ຫັ້ນເຂົາຊິຈູດກັນພໍແຮງແຫຼະ ຢູ່ໃນສະພານະ. ແຕ່ກີ້ຫັ້ນເຂົາສັ່ນຂາ, ແຕ່ກີ້ນັ້ນນະ ເຂົາສຸດທ້າຍນັ່ງສັ່ນຂາ ນັບເງິນ ຂາຍຢາບ້າ, ຂາຍບໍ່ຄຳບໍ່ແຮ່, ຂາຍປ່າໄມ້ທຳມະຊາດຂອງປະເທດລາວ. ທຳມະຊາດເອົາຄືນ. ທຳມະຊາດກໍຕ້ອງປັບຕົວເອງຄືກັນ. ໃນເມື່ອທຳມະຊາດປັບຕົວເອງແລ້ວມັນເປັນຈັ່ງໃດ? ຜູ້ເຄີຍສັ່ນຂາກໍຊິຂາສັ່ນແລ້ວບັດນີ້. ເພາະວ່າສານໂລກເຂົາຊິເອີ້ນຂຶ້ນຫາ. ຮອດເວລາມານີ້. ຜ່ານມານີ້ 50 ປີນີ້ ມີແຕ່ມາຊອກມາຂໍທານຢູ່ໃນສະພານີ້, ສະຫະປະຊາຊາດນີ້. ເຖິງເວລາແລ້ວ ເຈົ້າມານີ້. ພໍແລ້ວບໍ ສັ່ນຂາ ຫຼືຍັງຊິສັ່ນອີກ? ມັນເຖິງເວລາແລ້ວ ປ່ຽນລະບົບ ທຸກສິ່ງທຸກຢ່າງ ມັນຕ້ອງມີທີ່ມາ, ມັນຕ້ອງມີທີ່ໄປ, ມັນຕ້ອງເກີດຜົນຫຼັງຈາກມີເຫດເກີດ. ພັກລັດກໍ່ເຫດກັບຈ້າເຫວີຍ ຮ່ວມມືກັນກັບພວກມຽນມາ, ທະຫານມຽນມາ. ແລະ ໃນເມື່ອວ່າມັນເປັນເລື່ອງຂຶ້ນມາຈັ່ງຊີ້, ພໍກັນທີພີ່ນ້ອງ, ຊາວໂລກຮູ້ແລ້ວ, ຄົນກໍຕາຍແລ້ວ, ລູກຫຼານລາວຫັ້ນຕາຍຍ້ອນແລ້ວ, ພໍ່ແມ່ພວກເຈົ້າບໍ່ຜິດຫວັງຫວາ? ບໍ່ເສຍໃຈຫວາ? ລູກພວກເຈົ້າໄປເປັນທະຫານແລ້ວໄປຕາຍຢູ່ຫັ້ນນະ. ບໍ່ໄດ້ຕາຍເພື່ອຊາດອີກ, ບໍ່ໄດ້ຕາຍເພາະວ່າເປັນຮົ້ວຂອງຊາດ, ເປັນຮົ້ວຂອງກຸ່ມໂຈນໃນເຄື່ອງແບບ ຂອງພວກພັກລັດນັ້ນ. ມັນກຸ້ມຄ່າຫວາ? ລູກພວກເຈົ້າໄປເກີດ ໄປຢູ່ໃນປ່າໃນພູນັ້ນ ສັນພູນັ້ນ ອຶດຫິວເຂົ້າມາເປັນອາທິດແລ້ວ. ກ່ອນຊິຕາຍນັ້ນ ເຂົາອຶດຫິວເຂົ້າແລ້ວ ເປັນອາທິດແລ້ວ. ມັນຄວາມເປັນທຳມັນຢູ່ໃສ ລູກຫຼານພວກເຈົ້ານັ້ນ? ພີ່ນ້ອງລາວຢູ່ໃນປະເທດນັ້ນ ຕື່ນເດີ ຮູ້ເມື່ອເດີ ວ່າມື້ໃດໂຮມກັນທີ. ເລືອດລາວມັນຕ້ອງແດງເຂັ້ມຢູ່ຕະຫຼອດເວລາແມ້. ຢ່າສູ່ເປັນຄົນຂີ້ຂາດຕາຂາວ. ອັນນັ້ນລາວຈ້າ ລາວໂງ່ ລາວໂລເລ ບໍ່ແມ່ນຄົນລາວ. ລາວມັນຕ້ອງມີເລືອດເຂັ້ມຢູ່ຕະຫຼອດເວລາ. ເພື່ອອະນາຄົດຂອງຊາດ, ເພື່ອອະນາຄົດຂອງລູກຫຼານລາວ. ສິດທິເສລີພາບຕ້ອງເທົ່າທຽມກັນ. ອັນນີ້ຜ່ານມານີ້ 50 ປີແລ້ວ, ພັກລັດເຂົາມີສິດທິເສລີພາບເທົ່າທຽມກັນຢູ່ໃນສະພາສະເພາະ. ແຕ່ວ່າປະຊາຊົນທັງຊາດນັ້ນ ຢູ່ກ້ອງ ຢູ່ກ້ອງເກີບພັກລັດ. ເຂົາບອກເປັນຂີ້ຂ້າ ເຂົາກໍເປັນຂີ້ຂ້າ ແລະ ໄປເຮັດຖະໜົນຫົນທາງ ທຳມະດາກໍຂອງລັດຖະບານເຮັດ. ເຂົາມາໃສ່ຄົນ ປະຊາຊົນຜູ້ທີ່ຢູ່ບ້ານນອກບ້ານນາແຫ້ງເຕັກ. ເຂົາບອກໄດ້ໃສ່ຟັງ ຍ້ອນໜຶ່ງ ບໍ່ມີຄວາມຮູ້ການສຶກສາ, ສອງມາ ຕົວເອງບໍ່ໄດ້ຮູ້ຈັກວ່າລະບົບການບໍລິຫານປະເທດຊາດບ້ານເມືອງມັນເປັນຈັ່ງໃດ ແລະ ໜ້າທີ່ຂອງປະຊາຊົນລາວມັນເປັນຈັ່ງໃດ. ໜ້າທີ່ພັກລັດນັ້ນຮັບໃຊ້ປະຊາຊົນ, ແກ່ນແທ້ເຂົາໄປໃຊ້ປະຊາຊົນຫັ້ນມາຮັບໃຊ້ເຂົາ. ເບິ່ງດູການກະທຳຂອງເຂົາ. ເລື່ອງຈັ່ງຊີ້ມັນມີທີ່ມາ ແລະ ທີ່ໄປ. ພວກໄຟໄໝ້ຈັງໄຮນີ້ມັນຕ້ອງໄດ້ຍຸຕິຂອງການບໍລິຫານປະເທດຊາດບ້ານເມືອງ. ຂ້ານ້ອຍຊິອ່ານຄຳກອນຂອງທ່ານ ສົມຄິດ ສຸລິຍະສັກ ທີ່ເພິ່ນຂຽນເອົາໄວ້ພີ່ນ້ອງ. ຂ້ານ້ອຍກໍຂໍອະນຸຍາດນຳເພິ່ນຕອນນີ້ເລີຍ. ຂ້ານ້ອຍຊິອ່ານໃຫ້ພີ່ນ້ອງຟັງເບິ່ງວ່າມັນແມ່ນບໍ່? ເງິນດີເງິນຊົ່ວ ເຮັດວຽກໃດໄດ້ເງິນດີ ຄືເງິນທີ່ບໍລິສຸດ. ເງິນສະອາດໃສຜ່ອງຜຸດ ບໍ່ໄດ້ຂູດຮີດໄຖໃຜ. ເຮັດວຽກໃດໄດ້ເງິນຊົ່ວ ຄືເງິນມົວມົ້ວໝົ່ນໄມ້ ໂດຍທາງລັດຕັດທາງໄກ ເງິນນຳໄພມາໃກ້ຕົວ. ເຫັນບໍ່ພີ່ນ້ອງ? ເງິນຊົ່ວກໍຄືເງິນຂາຍຢາບ້າ ແລະ ມັນກຳລັງເກີດເປັນໄຟດຽວນີ້. ເງິນທີ່ຂາຍຢາບ້າເກີດເປັນໄຟໄໝ້ພວກພັກລັດນະ ກັບພວກຈ້າເຫວີຍ ກັບພວກອັນນັ້ນນະ ທະຫານມຽນມາ ພວກອັນວ່າຫຍັງເກາະ ຂ້ານ້ອຍກໍລືມຊື່ ບໍ່ເຄີຍໄດ້ຍິນຈັກເທື່ອເນາະ. ອັນນີ້ນະພີ່ນ້ອງ ມັນມີທີ່ມາທີ່ໄປທີ່ຂ້ານ້ອຍເວົ້ານີ້ນະ ກໍຄືທ່ານ ສົມຄິດ ສຸລິຍະສັກ ເພິ່ນຂຽນກອນໄວ້ນີ້ ມັນກໍແມ່ນ ມັນເກີດຂຶ້ນແລ້ວ. ຖ້າວ່າເງິນບໍ່ບໍລິສຸດນະ ເອົາມາມັນກໍຮ້ອນຮົນ. ອັນນີ້ກໍເປັນອັນໜຶ່ງທີ່ວ່າຂ້ານ້ອຍບອກພວກຫົ່ມຜ້າເຫຼືອງ ແລ້ວໄປບອກເບີເລກບອກເບີນັ້ນ. ເງິນທີ່ລອດເຕີຣີຢູ່ໃນປະເທດລາວນັ້ນ ມັນບໍ່ແມ່ນຂອງດີ. ມັນບໍ່ຄືລອດເຕີຣີຢູ່ປະເທດອາເມລິກາ ຢູ່ປະເທດນອກເດີ. ລອດເຕີຣີຢູ່ປະເທດນອກຫັ້ນ ມັນຖືກຕ້ອງຕາມກົດໝາຍ. ອັນນັ້ນເງິນບໍ່ໄດ້ຮ້ອນເດ້. ບໍ່ໄດ້ຄືເງິນຮ້ອນຂອງອັນນັ້ນນະ ຢູ່ໃນປະເທດລາວຫັ້ນເດ້. ພວກທີ່ຊື້ເລກຊື້ເບີ ຊື້ຫວຍ ຊື້ຫຍັງຫັ້ນນະ ຢູ່ໃນປະເທດລາວຫັ້ນນະ ລ້ວນແລ້ວແຕ່ເງິນຮ້ອນ. ເພາະວ່າແມ່ນຫຍັງ? ຄົນທີ່ທຸກຍາກລຳບາກ ຂ້ານ້ອຍບໍ່ໄດ້ດູຖູກເດີ ຂ້ານ້ອຍເວົ້າຄວາມຈິງ. ຄົນທີ່ຄ້າຂາຍຫງາຍມື ຫາເຊົ້າກິນຄ່ຳ ນັ່ງຂາຍເຝີ ຂາຍຜັກຂາຍໝີ່ຢູ່ໃນຕະຫຼາດ ເກັບເງິນເພື່ອຊິໄປຫາເລກສ່ຽງ ສ່ຽງຊິເປັນເສດຖີເງິນລ້ານ ເອົາໄປຊື້ຊະ. ບາງຄົນກໍວ່າ ໂອ້ຍ ຊິຊື້ມື້ແລງ ໄອ້ ຊິຂາຍໄດ້ຢູ່ດອກ ເອົາໄປຊື້ຊະ ຊື້ເລກອັນນັ້ນ ຊື້ຫວຍ ຊື້ເລກ ຊື້ລອດຕະລີເທົ່ານັ້ນ. ບາດບໍ່ໄດ້ມາ ໂອ້ຍ ທັງຈົ່ມທັງວ່າ ອອກເຟສບຸກກໍເຕັມກັນ ເງິນນີ້ກໍວ່າຊິໄປຊື້ຫຍັງໃຫ້ລູກໃຫ້ເຕົ້າກິນ ອັນນັ້ນອັນນີ້ກໍບໍ່ໄດ້ກິນຊ້ຳ ອັນນັ້ນນະ ເວົ້າໄປທົ່ວທີບທົ່ວແດນ. ຂ້ານ້ອຍຟັງແລ້ວ ຂ້ານ້ອຍລະມາຄິດເບິ່ງ ໂອ້ ເງິນນີ້ມັນບໍ່ແມ່ນເງິນດີເດ້ນີ້. ເງິນທີ່ເຂົ້າໄປຫາເລກຫາເບີນີ້ ມີແຕ່ຄົນເດືອດຮ້ອນ ມີແຕ່ຄົນເດືອດຮ້ອນໄປຊື້. ບັດນີ້ເງິນທີ່ເຂົ້າໄປໃນການຊື້ເລກຊື້ເບີຊື້ຫວຍແມ່ນຫຍັງນີ້ນະພີ່ນ້ອງ ລອດຕະລີຢູ່ໃນລາວນັ້ນນະ ມີແຕ່ເງິນຮ້ອນ ມັນເລີຍເປັນເງິນໄຟໄໝ້ ໄປຜູ້ໃດໄດ້ກໍໄປໄໝ້ຜູ້ນັ້ນຕໍ່. ຜູ້ນັ້ນກໍບໍ່ໄດ້ເອົາໄວ້ໄດ໋ ບໍ່ເກັບໄດ໋ ເກັບບໍ່ຢູ່ ເພາະເງິນມັນເດືອດຮ້ອນ ມັນຕ້ອງຫາທາງໄປອີກ ໄປໄໝ້ຜູ້ອື່ນຕໍ່ອີກ. ອັນນີ້ແຫຼະພີ່ນ້ອງ ຖ້າວ່າອັນໃດບໍ່ໄດ້ມາຈາກເຫື່ອແຮງຕົວເອງ ບໍ່ໄດ້ຈາກຄວາມບໍລິສຸດຜຸດຜ່ອງນະ ມັນມີເຫດ ແລະ ມັນມີຜົນເກີດຂຶ້ນ. ຜົນກໍບໍ່ດີ ເຫດກໍບໍ່ດີເກີດຂຶ້ນນັ້ນນະ. ອັນນີ້ແຫຼະ ຢາກໃຫ້ພີ່ນ້ອງນ້ອງນຸ່ງລູກຫຼານລາວຢູ່ໃນປະເທດນັ້ນ ມີສະຕິຂອງຄວາມເປັນຄົນຫຼາຍຂຶ້ນ ແລະ ໃຫ້ຮູ້ຈັກອັນໃດດີ ອັນໃດບໍ່ດີ ໃຫ້ແບ່ງແຍກອອກໃຫ້ໄດ້ ເພື່ອຕົວເອງນັ້ນຊິໄດ້ນຳແຕ່ສິ່ງດີໆເຂົ້າມາໃນຊີວິດ ແລະ ຫາເງິນດ້ວຍຄວາມຊື່ສັດສຸດຈະລິດ ຂາວສະອາດ ແລະ ເງິນນັ້ນເຮົາໄດ້ມາ ເຮົາກໍມີຄວາມເຍືອກເຢັນ ແລະ ກໍເຮົາຮັກສາເງິນນັ້ນໄວ້ຢູ່ນຳເຮົາ. ເງິນຫັ້ນກໍບໍ່ຢາກໄປທ່ຽວໃສອີກ. ອັນນັ້ນແຫຼະພີ່ນ້ອງ ຢາກໃຫ້ພີ່ນ້ອງເຂົ້າໃຈຢ່າງຊັ້ນເດີພີ່ນ້ອງເດີ ນ້ອງນຸ່ງລູກຫຼານລາວເຊັ່ນດຽວກັນ. ຢາກໃຫ້ເຂົ້າໃຈວ່າເປັນຫຍັງເງິນມັນຈັ່ງມີດີ ເງິນຈັ່ງມີຊົ່ວ ເພາະວ່າມັນເປັນຈັ່ງຊັ້ນແຫຼະ ທີ່ອ່ານເລົ່າມານີ້ ແລະກະອ່ານກອນຂອງທ່ານສົມຄິດນີ້ ແລະກະຢາກເຕືອນນ້ອງນຸ່ງລູກຫຼານ ຄົນເຮົາເຮັດຈັ່ງໃດຊິເຮັດໄດ້? ບາງຄົນລູກຫຼານວ່າຂຽນມາ ນ້າສາວ ໂອ້ຍ ເຮັດບໍ່ໄດ້ດອກ ຄັນບໍ່ຊື້ເລກນີ້ ເພາະວ່າອັນພະອາຈານເພິ່ນກະສົ່ງເລກອັນເດັດໆມາໃຫ້. ບອກວ່າມັນຢູ່ທີ່ໃຈເຮົາ ບໍ່ຕ້ອງໄປຟັງ. ຖ້າວ່າພະສົງຊິມາຫຼິ້ນເລກຫຼິ້ນເບີນີ້ ຢ່າສູ່ນັບຖື ບໍ່ຕ້ອງຈຳເປັນໄປນັບຖື ເພາະວ່າລະບຽບວິໄນຂອງສົງບໍ່ມີຫຼິ້ນເລກຫຼິ້ນເບີ ບໍ່ມີຊິມາບອກຫວຍລວຍເລກທ້າຍຢູ່ຫັ້ນ. ອັນນີ້ກໍເປັນກອນຂອງທ່ານສົມຄິດ ສຸລິຍະສັກ ກະຂ້ານ້ອຍກໍຂໍອ່ານກອນຂອງເພິ່ນເນາະ. ກາຍສູງໃຈຕ່ຳ ລູກຫຼານຟັງເດີລູກຫຼານ ພີ່ນ້ອງລາວທັງທຸກທ່ານທຸກຄົນ ຂ້ານ້ອຍກໍຂໍອ່ານໃຫ້ຟັງ. ກາຍສູງໃຈຕ່ຳ ກາແລະແຮ້ງບິນເວີນເວວົນ ບົນເວຫາລ່າເລີງງາມລ້ຳ ຍາມກາແຫ້ງເຫັນສັດຕາຍເນົ່າ ໄຫຼລ່ອງນ້ຳ ຖະຫຼຳເຈີ້ຍຕອດກິນ ປຽບກໍຄ້າຍຄົນຊົ່ວໃຈຊາມ ໜ້າຕາງາມສ່ຳຊົນສູງຊັ້ນ ແຕ່ໃຈນັ້ນມີພູມຖານຕ່ຳ ທຳບໍ່ເວົ້າ ສິນເຈົ້າບໍ່ຖື. ເຫັນບໍ່ພີ່ນ້ອງ? ເຫັນບໍ່ ມັນເປັນຈັ່ງໃດ? ຮ່າງກາຍສູງ ແຕ່ວ່າຈິດໃຈມັນຕ່ຳຊາມ. ພີ່ນ້ອງເຫັນພັກລັດບໍ່? ເວລາຊິໄປໃສມາໃສນີ້ ເພິ່ນແຕ່ງໂຕໃສ່ສູດ. ຄັນວ່າໄປວັດນີ້ ເພິ່ນນຸ່ງແບບເພິ່ນເປັນລາຊານີ້ໄດ໋. ເພິ່ນໃສ່ແບບ ໂອ້ຍ ໂກ້ຫຼາຍ. ເພິ່ນໃສ່ເສື້ອຂາວ ໂສ້ງຂາວ ເພິ່ນໃສ່ຊຸດຂາວ. ເທື່ອເພິ່ນກໍໃສ່ຜ້າອັນນ່າ ຫຍັງເກາະ ຜາສອດຕ້ຽວ ເຫັນຮູບພາບເພິ່ນຖ່າຍ ພາກັນແຫ່ກັນລົງມາຫັ້ນເດ້ ມື້ກີ້ນີ້ເດ້ ບຸນປີໃໝ່ນີ້ເດ້ ອັນສົງການຜ່ານມາມື້ກີ້ນີ້ນະ ພວກເພິ່ນແຫ່ກັນມາລົງຈາກພະລາຊະວັງຂອງພະລາຊະອານາຈັກລາວຫັ້ນນະ ພວກເພິ່ນພາກັນແຫ່ກັນມາໄດ້ ພວກພັກລັດເພິ່ນຫັ້ນ ຊຸດຂາວເບິດ ພວກຜູ້ຊາຍນັ້ນ ພວກຜີເຜດອັນນັ້ນໃສ່ຊຸດຂາວ ແລະ ພວກນາງ ອັນ ນາງຊະນີ ເມຍພວກພັກລັດນັ້ນ ປາເຕໃສ່ຊຸດໄໝຄຳ ຍ່ອຍຍັບຍ່າງ ພາກັນລົງມາຈາກອັນຫໍພະລາຊະວັງນະ ລົງມາ ເພິ່ນພາກັນແຫ່ກັນລົງມາ ເພາະເພິ່ນມີຫຼາຍຕະກຸນເດ້ ພາກັນແຫ່ກັນລົງມາແລ້ວ ເຮັດຄືວ່າເພິ່ນນີ້ສູງສົ່ງແທ້ໆ ເພິ່ນແຕ່ງກາຍນັ້ນ ບັດຫຼຽວເບິ່ງໜ້ານັ້ນ ໃຈຕ່ຳຊາມໝົດທຸກວິນຍານທີ່ຍ່າງລົງມານະ. ອັນນັ້ນແຫຼະ ຄົນໃຈບອດ ກາຍສູງໃຈຕ່ຳ ແລະ ໃຈບອດອີກ. ເປັນຫຍັງຈຶ່ງວ່າໃຈບອດ? ໃຈບໍ່ມີຄວາມເປັນທຳ, ໃຈບໍ່ມີຄວາມຮູ້ສຶກນຶກຄິດຂອງຄວາມເປັນຄົນ, ເປັນໃຈບອດ. ໃຈຕ່ຳແລ້ວຍັງບໍ່ແລ້ວ, ໃຈບອດ ພີ່ນ້ອງ. ເພາະສະນັ້ນ ຜູ້ນຳເປັນຈັ່ງໃດ, ປະເທດຊາດບ້ານເມືອງກໍເປັນຈັ່ງຊັ້ນ. ໃນເມື່ອຜູ້ນຳເປັນມາເຟຍ, ປະເທດຊາດບ້ານເມືອງກໍຈິບຫາຍວາຍວອດ, ຢາບ້າທົ່ວປະເທດ. ອັນນັ້ນແຫຼະນະລົກອະເວຈີ. ໃນເມື່ອເຮົາຢູ່ສະຫວັນເມືອງຄົນແລ້ວ, ຖ້າວ່າຄິດວ່າຢາກໄປຢ້ຽມຢາມບ້ານເກີດເມືອງນອນນະ, ໃຫ້ຄິດເບິ່ງອີກສາກ່ອນວ່າ ບ້ານເກີດເມືອງນອນນະ ມັນຍັງຄືເກົ່າບໍ່? ຫຼືວ່າມັນເປັນນະລົກແລ້ວປັດຈຸບັນນີ້? ຊິເມືອສ່ຽງຕາຍບໍ່? ຕ້ອງຖາມຕົວເອງອີກເທື່ອໜຶ່ງ. ຂ້ານ້ອຍເວົ້ານີ້ ຂ້ານ້ອຍເປັນຫ່ວງເດ້ພີ່ນ້ອງ. ຂ້ານ້ອຍເປັນຫ່ວງພີ່ນ້ອງລາວທີ່ກັບໄປວົນມາຢູ່ໃນປະເທດລາວຫັ້ນນະ. ເພາະຂ້ານ້ອຍເຫັນນ້ອງນຸ່ງລູກຫຼານເປັນຊາວຢູທູບເບີກໍເຫັນ. ສົມມຸດວ່າເຮົາບໍ່ເຮັດວຽກງານທຳແລ້ວ ເຮົາໄປເຮັດແຕ່ຢູທູບ ຖ້າວ່າເປັນຄືບາງຄົນເນາະ ທີ່ພີ່ນ້ອງຊາວໄທເພິ່ນກໍມີຫຼາຍຄົນເດ້ ເພິ່ນມີເງິນຫຼາຍເດ້ ອັນນັ້ນຫັ້ນກໍດີໃຈນຳ. ແຕ່ວ່າພໍໄດ້ຢູ່ໄດ້ກິນຊື່ໆ ແລະ ເງິນເຮົາຊິມີທ່ອນສຳລັບບາດເຖົ້າບາດແກ່ບໍ່? ເຮົາຕ້ອງຄິດເບິ່ງວ່າເຮົາຢູ່ປະເທດສະຫະລັດອາເມລິການີ້ ໜຶ່ງ ອັນນ່າ ເຮົາມີປະກັນໄພຊີວິດ, ເຮົາມີປະກັນໄພສຸຂະພາບເນາະ, ເຮົາມີ 401(k) ຫຼືວ່າ pension plan ທີ່ວ່າບໍລິສັດໄດ້ matching ໃຫ້ເຮົາໄດ້ມີໂອກາດໄດ້ທ້ອນເງິນທ້ອນຄຳເປັນກ້ອນເປັນໜ່ວຍ. ແລະ ໃນເມື່ອເຮົາໄປເຮັດໂຕເຮົາເອງເປັນຢູທູບເບີ ຖ້າວ່າໄດ້ດີກະສາທຸຍໍມືນຳ ກະດີໃຈນຳເດີ. ແຕ່ວ່າຖ້າວ່າເຮົາພໍຢູ່ພໍກິນຊື່ໆ ຢາກໃຫ້ນ້ອງນຸ່ງລູກຫຼານລາວຄິດໃໝ່ ເພາະວ່າອາຍຸຍັງນ້ອຍ ອາຍຸຫາກໍ 30 ປາຍ ແລະ ຊິໄປເຮັດຈັ່ງຊັ້ນນີ້ ບໍ່ແມ່ນເຮົາຕັດອະນາຄົດເຮົາບໍ່ຫັ້ນນະ? ເຮົາຕ້ອງຄິດເບິ່ງອີກ. ຖ້າວ່າໄດ້ດີຄືພີ່ນ້ອງຊາວໄທເພິ່ນ ເຂົາເຈົ້າໄດ້ເປັນເດືອນລະໝື່ນ ລະ 20,000 30,000 ເປັນເດືອນລະແສນກໍມີ ເດືອນລະລ້ານບາດກໍມີເດ້ ບາງຄົນໄດ້ນະ ອັນນັ້ນກໍດີໃຈນຳ. ແຕ່ວ່າໃຫ້ໄຕ່ຕອງເບິ່ງດີໆ ເພາະວ່າເຮົາບໍ່ຢາກຂາດໂອກາດ ເພາະວ່າເຮົາໃນເມື່ອເຮົາຢູ່ປະເທດທີ່ຈະເລີນຮຸ່ງເຮືອງສີວິໄລແລ້ວ ເຮົາບໍ່ຢາກໃຫ້ນ້ອງນຸ່ງລູກຫຼານຫັ້ນຂາດໂອກາດ ແລະກະແບບວ່າຕັດສິນໃຈຜິດໆຫັ້ນນະ. ຕໍ່ໄປກະແມ່ນກອນລົມຫາຍໃຈພີ່ນ້ອງ. ລົມຫາຍໃຈກະແມ່ນທ່ານສົມຄິດ ສຸລິຍະສັກອີກ ທີ່ເພິ່ນຂຽນເອົາໄວ້ ກໍຂໍອະນຸຍາດນຳເພິ່ນເນາະ. ລົມຫາຍໃຈ ມີລົມຫາຍໃຈເຖິງໄຮ້ສົມບັດ ຊີວິດຍັງອາດສາມາດໄປຕໍ່ ຂາດລົມຫາຍໃຈຕາຍທັນໃດໜໍ ຊັບສິນເຫຼືອພໍກໍໄຮ້ຄວາມໝາຍ. ພະວ່າປານາອະນຸສະຕິ ຝຶກສະມາທິທີ່ລົມຫາຍໃຈ ຂົ້າພຸດອອກໂທ ຢ່າງນີ້ກໍໄດ້. ຕັ້ງສະຕິໄວ້ ຢ່າໄດ້ປະໝາດ. ເຫັນບໍ່ພີ່ນ້ອງ? ຢາກໃຫ້ນ້ອງນຸ່ງລູກຫຼານລາວເຂົ້າໃຈວ່າ ຕາບໃດເຮົາຍັງມີລົມຫາຍໃຈ, ເຮົາຕ້ອງມີສະຕິຂອງຄວາມເປັນຄົນ. ເຖິງວ່າເຮົາຈະບໍ່ມີເງິນຫຼາຍ, ເຮົາບໍ່ຮັ່ງບໍ່ມີ, ເຮົາບໍ່ໄດ້ແມ່ນມະຫາເສດຖີ, ແຕ່ວ່າເຮົາຍັງມີລົມຫາຍໃຈ. ຕາບໃດເຮົາຍັງມີລົມຫາຍໃຈ, ເຮົາຕ້ອງນຶກຄິດວ່າຊີວິດເຮົາຍັງມີຄວາມໝາຍ. ຊີວິດເຮົາບໍ່ຈຳເປັນຈະມີຊັບສິນເຫຼືອຫຼາຍ, ແຕ່ວ່າກາຍໃຈເຮົາຕ້ອງມີຄວາມເປັນທຳ. ຂໍອະໄພພີ່ນ້ອງ. ເພາະສະນັ້ນ ຢາກໃຫ້ນ້ອງນຸ່ງລູກຫຼານຝຶກຈິດຝຶກໃຈແຕ່ລະມື້ແຕ່ລະວັນ. ມື້ນີ້ເຮົາຕ້ອງທຳດີກວ່າມື້ວານ ແລະ ມື້ອື່ນເຮົາກໍຈະທຳດີກວ່າມື້ນີ້. ຖ້າເຮົາຝຶກທຸກມື້ ທຸກມື້ ທຸກມື້ໄປ ທັງຄວາມຄິດ, ວາຈາ ແລະ ການກະທຳຂອງເຮົາ, ຖ້າວ່າເຮົາໄດ້ສາມຢ່າງນີ້, ເຮົາຈະທຳດີຕະຫຼອດເວລາ ແລະ ເຮົາຈະບໍ່ມີອາລົມໂກດຫຼົງ. ເຮົາບໍ່ໄດ້ຫຼົງວ່າເຮົາເປັນຄົນດີກວ່າຜູ້ອື່ນ. ບໍ່, ເຮົາບໍ່ຫຼົງ. ເຮົາເປັນຄົນທຳມະດາຜູ້ໜຶ່ງ. ເຮົາຕັ້ງຈິດຕັ້ງໃຈ ແລະ ເຮົາບໍ່ໂກດໃຜ. ໃຜຊິເວົ້າວ່າຫຍັງໃຫ້ເຮົາ ບໍ່ໂກດ. ມີແຕ່ວ່າເຂົາເຈົ້າເວົ້າໃຫ້ຫັ້ນ, ເຂົາເຈົ້າຮ້າຍ, ເຂົາເຈົ້າດ່າ, ເຂົາເຈົ້າວ່າ, ເຂົາເຈົ້າໂວຍ, ກໍຖືວ່າເຂົາເຈົ້າໃຫ້ພອນ. ໃຫ້ຄິດຈັ່ງຊັ້ນ. ເພາະວ່າເຮົາຄິດທາງດີ, ເຮົາຄິດທາງບວກໄວ້. ເພາະວ່າເຮົາຢາກໄດ້ຊີວິດທີ່ດີ, ເຮົາຢາກມີບັນຍາກາດທີ່ສົດຊື່ນນະ. ເຮົາຕ້ອງບັງຄັບຈິດໃຈເຮົາເອງ, ເຮົາບໍ່ຕ້ອງບັງຄັບຈິດໃຈຂອງຜູ້ອື່ນດອກ. ເຮົາບັງຄັບຈິດໃຈຂອງເຮົາເອງ ແລະ ທຸກລົມຫາຍໃຈ ເຮົາຕ້ອງບອກເຮົາເອງວ່າ ເຮົາບໍ່ຈຳເປັນຊິຮຽນຮູ້ທຳມະຫຼາຍໆ ເລົ່າເປັນກອນ ເປັນກອນ ເປັນກອນ ຄືພະສົງ. ເພາະວ່າບາງຄົນ ບາງອົງ ຂ້ານ້ອຍຂໍອະນຸຍາດເດີ, ຂ້ານ້ອຍບໍ່ໄດ້ເວົ້າໃຫ້ທຸກອົງ, ບາງອົງ ບາງຕົນກໍຈົ່ມເກັ່ງໆ ລ່ຽນໄຫຼ ສຽງກໍດີ, ໂອ້ຍ ເທດນີ້ຄົນມັກຫຼາຍ, ແຕ່ວ່າຈິດໃຈຕ່ຳຊາມເດ, ຈິດໃຈເປັນຄົນບໍ່ດີ, ໂລບໂກດຫຼົງ, ກໍແປວ່າບໍ່ມີຄຸນຄ່າ. ແຕ່ວ່າຖ້າວ່າເຮົາໄດ້ແຕ່ລົມຫາຍໃຈວ່າ ຫາຍໃຈເຂົ້າພຸດ ຫາຍໃຈອອກໂທ ໄດ້ສ່ຳນີ້, ແຕ່ວ່າເຮົາປະຕິບັດດີ, ຄິດດີ, ເວົ້າຈາດີ, ກະທຳແຕ່ສິ່ງດີໆ ທຸກມື້ທຸກວັນ, ເຮົາບໍ່ເວົ້າຊົ່ວ, ເຮົາບໍ່ເວົ້າໃນສິ່ງທີ່ບໍ່ດີບໍ່ງາມ, ເຮົາບໍ່ໄດ້ບຽດບຽນຜູ້ອື່ນ, ເຮົາບໍ່ໄດ້ເວົ້າໃຫ້ຜູ້ອື່ນ. ເຮົາຢູ່ໃນສັງຄົມສ່ວນຕົວເຮົານີ້, ເຮົາຈະເຮັດທຸກສິ່ງທຸກຢ່າງເພື່ອຄວາມຂາວສະອາດບໍລິສຸດຜຸດຜ່ອງ. ເຮົາທຳສິ່ງນີ້ແບບນີ້ທຸກມື້ທຸກມື້, ທຸກສິ່ງທຸກຢ່າງອະນາຄົດກໍຈະດີເອງ. ເພາະວ່າເຮົາຕ້ອງມີຄວາມເຊື່ອໝັ້ນວ່າອົງສັກສິດທັງຫຼາຍໃນສາກົນລະໂລກ, ເຮົາໄປໃສມາໃສ ເພິ່ນປົກປັກຮັກສາເຮົາຕະຫຼອດເວລາ ແລະ ເພິ່ນຈະສົ່ງເຮົາໄປທິດທາງທີ່ເຈີແຕ່ຄົນດີ, ທີ່ມີໂອກາດດີໆ ເພື່ອເຮົາຈະໄດ້ສ້າງສາຊີວິດຂອງເຮົາໃຫ້ດີຂຶ້ນກວ່າເດີມ. ເພາະວ່າຊີວິດຂອງເຮົາມັນຕ້ອງມີຄວາມຫວັງ ແລະ ຄວາມຝັນທີ່ເຮົາຫວັງໄວ້, ມື້ໜຶ່ງມັນຈະປະສົບຜົນສຳເລັດ. ອັນນີ້ໃຫ້ລູກຫຼານລາວຕັ້ງໃຈ ແລະ ພະຍາຍາມເອົາຄວາມໝັ້ນໃຈ ແລະ ເອົາຄວາມຮູ້ສຶກນຶກຄິດດີໆ ຮັກຕົວເອງ ແລະ ໃຫ້ໂອກາດຕົວເອງເດີລູກຫຼານເດີ. ເພາະວ່າບໍ່ມີໃຜຊິຮັກເຮົາເທົ່າເຮົາຮັກເຮົາເອງ. ລູກຫຼານລາວຜູ້ທີ່ໄປອາໄສເຮັດວຽກງານທຳຢູ່ປະເທດໄທ, ປະເທດເພື່ອນບ້ານ, ອິນໂດເນເຊຍ, ມາເລເຊຍ, ສິງກະໂປ ຫຼືວ່າເກົາຫຼີໃຕ້, ປະເທດໃດກໍດີ, ກໍຂໍໃຫ້ນ້ອງນຸ່ງລູກຫຼານຕັ້ງອົກຕັ້ງໃຈ ແລະ ລູກຫຼານລາວຢູ່ໃນປະເທດລາວກໍເຊັ່ນດຽວກັນ. ຢາກໃຫ້ມີຄວາມຮັກຕົວເອງ, ພະຍາຍາມທຳຄວາມດີ, ໃຫ້ຫ່າງໄກຈາກອະບາຍະມຸກທີ່ບໍ່ດີແກ່ເຮົາ ເພື່ອເຮົານີ້ຈະມີຄຸນຄ່າຂອງຄວາມເປັນຄົນ. ຖ້າເຮົາພັດທະນາເຮົາເອງມື້ນີ້ ພັດທະນາໄປເລື້ອຍໆ ທຸກສິ່ງທຸກຢ່າງ ຖ້າເຮົາດີ ຜູ້ອື່ນກໍດີ ດີ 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 ແລ້ວສັງຄົມມັນກໍຈະດີ. ຖ້າສັງຄົມດີ ບໍ່ມີອະບາຍະມຸກແລ້ວ ທຸກຄົນມີສະຕິຂອງຄວາມເປັນຄົນຫຼາຍຂຶ້ນແລ້ວ ຈະມີສະຕິຂຶ້ນໄປອີກ ເພື່ອຈະເປັນຜູ້ບໍລິຫານຊາດຕໍ່ໄປ ແລະ ໃຫ້ປະເທດຊາດບ້ານເມືອງນັ້ນ ມີຄວາມຈະເລີນຮຸ່ງເຮືອງສີວິໄລ ທຽບເທົ່າກັບປະເທດເພື່ອນເມືອງທ່ານ. ອັນນີ້ຢາກໃຫ້ລູກຫຼານລາວຕັ້ງໃຈ ເພາະວ່າອະນາຄົດຂອງຊາດຝາກໄວ້ກັບລູກຫຼານລາວ ຜູ້ທີ່ເກີດໃໝ່ໃຫຍ່ນຳຫຼັງຢູ່ໃນປະເທດລາວ. ຢາກເລົ່າໃຫ້ຟັງສ່ຳນີ້ເດີພີ່ນ້ອງເດີ. ແລະ ອີກຢ່າງໜຶ່ງກໍຂໍຂອບໃຈນຳທຸກທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ. ພ້ອມນີ້ຂ້ານ້ອຍກໍຂໍພອນຈາກຄຸນພະພຸດພະທຳ ຈົ່ງນຳທາງຊີວິດໃຫ້ທຸກທ່ານທຸກຄົນທີ່ຮັກຄວາມເປັນທຳໃນໂລກນີ້ ຮັກຄວາມທີ່ເປັນຄົນທີ່ມີຄຸນຄ່າຂອງຄວາມເປັນຄົນ ຮັກທຸກສິ່ງທຸກຢ່າງໃນຂອງທຳມະຊາດ. ຂໍໃຫ້ທຸກທ່ານທຸກຄົນມີແຕ່ຄວາມສຸກໂຊດີ ປາສະຈາກໂລກໄພໄຂ້ເຈັບຕ່າງໆນານາປະການ. ຂໍໃຫ້ທຸກທ່ານທຸກຄົນປະສົບຜົນສຳເລັດ ສົມຫວັງທຸກທ່ານທຸກຄົນເທີ້ນ. ຂ້ານ້ອຍ ສາທຸ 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 ອະນຸໂມທາມິ. ຂໍຂ້ານ້ອຍຂອບໃຈຫຼາຍໆເດີທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລະ ຂ້ານ້ອຍກໍຂໍຂອບໃຈທີ່ທຸກທ່ານກົດໄລກົດແຊ ແລະກະພິມຄອມເມັນເຂົ້າມາ. ຂ້ານ້ອຍກໍດີໃຈທີ່ວ່າຂ້ານ້ອຍອອກມາເວົ້າມາວ່າກັບພີ່ນ້ອງມາຟັງມາຮ່ວມລາຍການນຳຂ້ານ້ອຍ. ຂ້ານ້ອຍກໍຂໍຂອບໃຈຕະຫຼອດມາ ແລະກະທາງຢູທູບກໍເຊັ່ນດຽວກັນ. ຂ້ານ້ອຍກໍເຂົ້າໄປເບິ່ງຄອມເມັນ ໄປຟັງໄປອ່ານ ຂ້ານ້ອຍກໍປະທັບໃຈ ປື້ມໃຈ ທີ່ພີ່ນ້ອງມີຄວາມເອັນດູ ມີຄວາມຮັກຄວາມແພງຂ້ານ້ອຍກັບຍາຍເບັນ ແລະກະທຸກທ່ານທຸກຄົນທີ່ອອກມາທຳລາຍການເນາະ. ຂ້ານ້ອຍກໍດີໃຈທີ່ເຫັນເພື່ອນມະນຸດຮ່ວມຊາດຮ່ວມໂລກທີ່ຮັກຄວາມເປັນທຳເຊັ່ນດຽວກັນ. ຂ້ານ້ອຍຂໍຂອບໃຈເດີ. ຂ້ານ້ອຍສຸກໂຊກດີຕະຫຼອດໄປ. ຂ້ານ້ອຍຮັກທຸກທ່ານທຸກຄົນ. ໂຊກດີ ແລ້ວກໍພົບກັນໃໝ່ເນາະພີ່ນ້ອງເນາະ. ວັນສຸກແມ່ນລາຍການຍາຍເບັນເດີຂ້ານ້ອຍ. ໜ້າ ຄືກັນກັບບັນດາປະເທດອື່ນໆໃນໂລກ ຄວນຍຸຕິໄດ້ແລ້ວ ການເລືອກເອົາແຕ່ລູກແຕ່ຫຼານ ຍາດຕິພີ່ນ້ອງ ພັກພວກຂອງຕົນເອງເຂົ້າສັງກັດຢູ່ໃນໜ້າທີ່ຕຳແໜ່ງທີ່ບໍ່ແທດເໝາະກັບຄວາມຮູ້ຄວາມສາມາດ. ຈົ່ງຫັນມາເລືອກເອົາຄົນດີຄົນເກັ່ງ ມີຄວາມຮູ້ຄວາມສາມາດເຂົ້າມາເຮັດວຽກໃຫ້ພັກໃຫ້ລັດ ເພື່ອຮັບໃຊ້ປະເທດຊາດ ຮັບໃຊ້ປະຊາຊົນ. ຖ້າຫາກຍັງໝົກໝຸ່ນຢູ່ກັບລູກເຈົ້າລູກຂ້ອຍ ພັກພວກໃຜພັກພວກມັນ ຫຼືຊື້ຈ້າງກັນເອົາຕຳແໜ່ງ ຄືໄລຍະຜ່ານມາແລ້ວ ປະເທດຊາດກໍຈະພັດທະນາໄດ້ຊ້າ. ຄົນລາວຍຸກປັດຈຸບັນນີ້ ຜູ້ດີຜູ້ເກັ່ງ ຜູ້ທີ່ມີຄວາມຮູ້ຄວາມສາມາດມີຫຼາຍ ນັບຕັ້ງແຕ່ລະດັບປະລິນຍາຕີຫາປະລິນຍາເອກ ນັບທັງຈົບຢູ່ພາຍໃນ ແລະ ຕ່າງປະເທດ. ແຕ່ຄົນຈຳພວກນີ້ສ່ວນຫຼາຍຖືກປະຖິ້ມໄປ ຫຼືບໍ່ຖືກນຳໃຊ້ເອົາຄວາມຮູ້ຄວາມສາມາດຂອງພວກເຂົາທີ່ຮຽນມາເພື່ອຫວັງຮັບໃຊ້ປະເທດຊາດ ອັນເນື່ອງຈາກວ່າບໍ່ໄດ້ສົນໃຈກັບຍົດຖາບັນດາສັກຕຳແໜ່ງທີ່ໄດ້ມາໂດຍບໍ່ຊອບທຳ ຫຼືແທດເໝາະກັບຄວາມຮູ້ຄວາມສາມາດຂອງເຂົາເຈົ້າ. ສະນັ້ນ ເພື່ອບໍ່ໃຫ້ສວຍເກີນແກ່ ຄວນຍຸຕິໄດ້ແລ້ວເລື່ອງເລືອກເອົາຄົນເຈົ້າຄົນຂ້ອຍ ໃຫ້ຫັນມາເລືອກເອົາຄົນດີ ມີຄຸນສົມບັດ ມີຄວາມສາມາດ ເຂົ້າມາຮັບໃຊ້ຊາດ ຮັບໃຊ້ປະຊາຊົນ ພັດທະນາປະເທດຊາດບ້ານເມືອງ ໃຫ້ຈະເລີນຮຸ່ງເຮືອງຄືບ້ານເພື່ອນເມືອງທ່ານ. ເຖິງເວລາແລ້ວ ແລະ ເຖິງເວລາຍຸຕິໄດ້ແລ້ວ ອັນແນວຄິດເກົ່າໆ ແບບລັກສະນະປະຈົບປະແຈງ ລູບແຂ້ງເລຍຂາຄົນເຈົ້າຄົນຂ້ອຍ ຄົນທ້ອງຖິ່ນນັ້ນທ້ອງຖິ່ນນີ້ ຕຳແໜ່ງໃດດີ ເກົ້າອີ້ໃດໝັ້ນ ຍັດຄົນຕົວເອງເຂົ້າໄປໃສ່. ຖ້າຄົນລາວບໍ່ເປັນຫ່ວງຕໍ່ຊະຕາກຳຂອງປະເທດຊາດ ກໍຄືຊິບໍ່ມີໃຜມາເປັນຫ່ວງໃຫ້ພວກເຮົາ. ຂໍວອນຢ່າງຈິງໃຈມາຍັງຜູ້ມີອຳນາດທັງຫຼາຍ ຈົ່ງຍຸຕິບັນຫາດັ່ງກ່າວນັ້ນໄດ້ແລ້ວ ເພື່ອບໍ່ໃຫ້ສວຍເກີນແກ່ ເຫຼົ່ານີ້ເປັນຕົ້ນ. ທຳຂອງຜູ້ປົກຄອງປະເທດຊາດບ້ານເມືອງ ເພິ່ນກໍສອນໄວ້ ພຸດທະເຈົ້າ ເພິ່ນເອີ້ນວ່າພົມມະວິຫາລະທຳ ຄືເມດຕາ ຮັກແພງປະຊາຊົນ, ກະລຸນາ ສົງສານຊ່ອຍເຫຼືອປະຊາຊົນ, ມຸທິຕາ ຍິນດີນຳປະຊາຊົນ ເມື່ອເຫັນປະຊາຊົນຢູ່ເຢັນເປັນສຸກ ບໍ່ອິດສາຕາຮ້ອນເຂົາ, ອຸເປກຂາ ເປັນຜູ້ຕັ້ງຢູ່ໃນຍຸຕິທຳ ບໍ່ເຂົ້າຂ້າງ ບໍ່ອອກຂານັ້ນຂານີ້, ເຫັນລູກໂຕຜິດກໍວ່າລູກໂຕບໍ່ຜິດ, ລູກໂຕໄປຕີເຂົາກໍໄປເອົາໂທດຜູ້ ຖືກຕີຊ້ຳ. ນັ້ນບໍ່ມີພົມມະວິຫາລະທຳ ຜິດວິໄສຂອງຜູ້ປົກຄອງ. ພຸດທະເຈົ້າເພິ່ນສອນໝົດເດ້. ທຳມະເພິ່ນປຽບຄືລົມຫາຍໃຈ, ອາຫານການກິນເພິ່ນປຽບຄືກົດໝາຍ. ສັງຄົມໂລກເຮົານີ້ຊິຢູ່ເຢັນເປັນສຸກໄດ້ ອາໄສປັດໄຈສອງຢ່າງ. ຄົນແຕ່ລະຄົນ, ຄົນຜູ້ໜຶ່ງຜູ້ໜຶ່ງຊິມີຊີວິດຢູ່ໄດ້ ອາໄສປັດໄຈສອງຢ່າງ. ໜຶ່ງ ການຫາຍໃຈ, ສອງ ການກິນອາຫານ. ປະອັນໃດກໍບໍ່ໄດ້, ປະລົມຫາຍໃຈກໍຕາຍ, ປະອາຫານກໍຕາຍ. ສັງຄົມເຮົາກໍມີປັດໄຈສອງຢ່າງ. ໜຶ່ງ ສິນທຳ, ສອງ ລະກົດໝາຍບ້ານເມືອງ. ລົມຫາຍໃຈນີ້ເພິ່ນປຽບຄືກັນກັບສິນລະທຳ. ໃຜຊິໄປປ່ຽນລົມຫາຍໃຈ? ໂອ້ຍ ຂີ້ຄ້ານຫາຍໃຈທາງຮູດັງເດ້, ກູຊິຫາຍໃຈທາງກົ້ນ. ອາຫານການກິນນັ້ນປ່ຽນແປງໄດ້, ປ່ຽນໄດ້. ມື້ນີ້ຢາກກິນລາບ ເຮັດລາບກິນ, ມື້ອື່ນຢາກກິນກ້ອຍ ກ້ອຍກິນ, ມື້ຮືນຢາກກິນຕົ້ມກິນອ່ອມ ເຮັດນັ້ນ ປ່ຽນແປງໄດ້ອາຫານ. ແຕ່ວ່າມີຄຸນຄ່າເທົ່າກັນ. ຊິປະອາຫານກໍຕາຍ, ປະລົມຫາຍໃຈກໍຕາຍ. ມື້ນີ້ສັງຄົມໂລກເຮົາ, ສັງຄົມມະນຸດເຮົາທັງຫຼາຍນີ້ ກໍອາໄສປັດໄຈສອງຢ່າງ, ຄືອາໄສສິນລະທຳກັບກົດໝາຍ. ສິນທຳເພິ່ນປຽບໃສ່ລົມຫາຍໃຈ, ກົດໝາຍເພິ່ນປຽບໃສ່ອາຫານການກິນ. ລົມຫາຍໃຈ, ສິນທຳ, ຜູ້ໃດປ່ຽນສິນທຳກໍຄືປ່ຽນລົມຫາຍໃຈ. ສ່ວນວ່າກົດໝາຍນັ້ນປ່ຽນແປງໄດ້ຄືກັນກັບອາຫານ. ມາດຕານີ້, ຍຸກນີ້, ສະໄໝນີ້ບໍ່ເໝາະ, ປ່ຽນໃໝ່, ປ່ຽນໄດ້. ສ່ວນວ່າສິນລະທຳປ່ຽນບໍ່ໄດ້. ໃຜໄປປ່ຽນສິນປ່ຽນທຳນັ້ນແຫຼະແມ່ນອັນຕະລາຍໂລດ. ດຽວນີ້ຕາມອາດຕະມາສັງເກດເບິ່ງແລ້ວ ຮູ້ສຶກວ່າປະຊາຊົນເຮົານີ້ຢາກປ່ຽນລົມຫາຍໃຈຫຼາຍ, ຄືປ່ຽນສິນປ່ຽນທຳ, ຂາດຄວາມເຄົາລົບໃນສິນ, ຂາດຄວາມເຄົາລົບໃນທຳ, ນັບມື້ກວ້າງ, ນັບມື້ຂວາງ, ນັບມາຕັ້ງແຕ່ເຮົາຍັງນ້ອຍແຕ່ກີ້, ແຕ່ໄລ່ແຕ່ນີ້ຄືນຫຼັງໄປແຕ່ 60-70 ປີຄືນຫຼັງນະ ເຮັດຮົ້ວເຮັດສວນຢູ່ນຳແຄມເຊນີ້ ຕັ້ງແຕ່ເໜືອຮອດໃຕ້, ສວນໝາກເຂົ້າໂພດ, ໝາກສາລີ, ໝາກແຕງ, ໝາກເຕົ້າ, ໝາກເຂືອ, ໝາກພິກ, ໝາກພາຍ ມີເບິດໃນຮູເຊຈຳພອນ. ບໍ່ມີໃຜລັກໄດ໋ແຕ່ກີ້ໄດ໋, ບໍ່ມີຄົນລັກໄດ໋. ເປັນຫຍັງຈັ່ງບໍ່ລັກ? ເຂົາບໍ່ປ່ຽນລົມຫາຍໃຈ. ຄູ່ມື້ນີ້ຄົນເຮົາມັນປ່ຽນລົມຫາຍໃຈ, ປ່ຽນສິນປ່ຽນທຳ. ຜູ້ໃດຊື່, ຜູ້ໃດສັດ, ຜູ້ໃດບໍ່ນັ້ນກໍບໍ່ຮັ່ງບໍ່ມີ, ບໍ່ໄດ້ດິບໄດ້ດີກໍໄດ້. ນັ້ນໆໆ ປ່ຽນແລ້ວໄດ໋ ບັດນີ້ໄດ໋. ເພິ່ນວ່າຄົນຊື່ສັດ, ຄົນມີສິນ, ຄົນມີທຳ ເປັນຜູ້ຈະເລີນແຕ່ກີ້. ດຽວນີ້ໄປຕັ້ງຕໍ່ສິນຕັ້ງຕໍ່ທຳ ບໍ່ໄດ້ກິນຫຍັງນຳເຂົາ, ບໍ່ທັນເຂົາດອກ ວ່າແລ້ວເດ້. ນັ້ນໆໆ ປ່ຽນລົມຫາຍໃຈແລ້ວນະ. ຍ້ອນສັງຄົມເຮົາພາກັນປ່ຽນລົມຫາຍໃຈ ຄືດັ່ງວ່າມານັ້ນແຫຼະ, ມັນຈັ່ງວ່າຄວາມວຸ່ນວາຍໃນສັງຄົມເຮົາ ນັບມື້ກວ້າງ, ນັບມື້ຂວາງ, ນັບມື້ຂະຫຍາຍຕົວ. ລັກເລັກຂະໂມຍນ້ອຍກໍຫຼາຍ, ລັກບັກໃຫຍ່ໆກໍຫຼາຍ. ປ່າດົງພົງໄພ ໄມ້ຢູ່ເທິງພູເທິງຜາ ມີລາຄາເທົ່າໃດ ຂຶ້ນໄປເອົາລົງມາເບິດ. ບໍ່ວ່າແຕ່ຄົນປ່ຽນລົມຫາຍໃຈ, ລີງກໍປ່ຽນລົມຫາຍໃຈ. ລີງຢູ່ດົງເມືອງນີ້ ແຕ່ຄາວສະໄໝຂ້ອຍເປັນຈົວຢູ່ບ້ານລຳເທນນີ້ ມັນບໍ່ໄດ້ອອກມາຫາກິນຂອງປູກຂອງຝັງຄົນໃດ໋, ຢູ່ແຕ່ໃນດົງຫັ້ນໃດ໋. ບັດດຽວນີ້ ໂອ້ຍ ຄົນແຖວນັ້ນຈະແມ່ນຈົມອຸກຈົມອັງ ຈົມທຸກຈົມຍາກນຳລີງ. ບ້ານດົງເມືອງ, ບ້ານທ່າມ່ວງ, ບ້ານສະຂຶ້ນ, ລຳເທນ, ຮອດບ້ານທວດພີ້ລະ ປູກອີ່ຫຍັງກໍບໍ່ໄດ້ກິນ, ເຂົາວ່າລີງມັນມາຫຍ້ຳເບິດວ່າຊັ້ນ. ລີງກໍບໍ່ມີສິນບໍ່ມີທຳ, ເຫັນຄົນຂາດສິນຂາດທຳ ລີງກໍຂາດສິນຂາດທຳ. ຕົວະ ມັນເປັນໄປຕາມຍຸກຕາມສະໄໝມັນ. ປ່ຽນອິລິຍາບົດກໍແມ່ນອອກຈາກຄອບຄົວເຮືອນຊານມາຢູ່ວັດຢູ່ວາ, ພໍຫັນໃຈໂລ່ງແດ່ຈັກໜ້ອຍ. ຢູ່ໃນເຮືອນໃນຊານມັນມີແຕ່ຂີ້ຝຸ່ນກຸ້ມຢູ່, ຈັກຂີ້ຝຸ່ນຈາກລູກບໍ່ຈັກ, ຂີ້ຝຸ່ນຈາກຫຼານບໍ່ຈັກ, ຂີ້ຝຸ່ນຈາກອ້າຍຈາກນ້ອງ ປິວຢູ່ອັດດັງອັດປາກໄວ້ພຸ້ນລະ. ອີ່ຫຍັງຂີ້ຝຸ່ນ ຄວາມວຸ່ນວາຍຫັ້ນນະ. ຍິ່ງຄອບຄົວໃດຄູ່ມື້ນີ້ ຖືກລູກກິນຢາບ້າ ແຮ່ງຂີ້ຝຸ່ນຫຼາຍ. ໂອ້ຍ ຈະເຮັດແນວໃດແຫຼະ ມັນເຖິງຍຸກເຖິງປາງມັນ. ແຕ່ວ່າແນວໃດກໍຕາມ ແຕ່ເຮົາໃນຖານະປະຕິຍານຕົນເຖິງພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້າ ເປັນສະລະນະ ເປັນທີ່ເພິ່ງ ໃຫ້ໝັ້ນຄົງຂະໜົງແກ່ນຢູ່ກັບສິນກັບທຳນີ້ແຫຼະ. ຢາກເພິ່ງພະພຸດທະເຈົ້າ ກໍຕ້ອງເພິ່ງທຳມະ, ເອົາທຳມະມາເປັນເຄື່ອງຄ້ຳເຄື່ອງຊູຈິດໃຈເຮົາ. ຄົນເຮົາສ່ວນຫຼາຍກໍບໍ່ຢາກຂາຍເຮືອນດອກ ແຕ່ງ ວມເຂົ້າພື້ນ ສົງສາມາກ່ອນເກົ່າ ຕ້ອງແຍກຍ້າຍໄປຕາມພູມລຳເນົາ ທຳໃຫ້ເຮົາເຫີນຫ່າງ ຕ້ອງເຫີນຫ່າງໄປຕາມເຂດແດນ. ພາສາເວົ້າຂອງເຮົາກັບສາສະໜາ ລາວເຮົາພາສາທັງພ້ອງຍັງຄົງແໜ້ນ ປະເພນີວັດທະນະທຳປະຈຳແຄວ້ນ ສະໄໝແມ່ນເໝືອນກັນ ສ້າງເໝືອນກັນເປັນອັນດຽວ.